ܒܢܝ̈ ܐܘܡܬܝ ܚܒܝܒ̈ܐ، ܦܪ̈ܓܢܐ ܡܘܚܒ̈ܐ ܕܝܘܕܥܐ ܕܗܓܝܢܐ ܐܬܘܪܝܐ، ܐܢܐ ܝܘܢ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ، ܙܢܐ ܝܘܚܢܘܒܐ ܡܢ ܡܕܝܢܬܐ ܕܟܪܣܢܘܕܪ ܒܐܬܪܐ ܕܪܘܣܝܐ. ܘܐܕܝܘܡ ܒܕܐܗܐ ܚܘܪܙܐ ܚܝܐ ܘܒܕܐܗܐ ܚܘܪܙܐ ܪܒܐ ܕܝܠܢܝܐ، ܒܐܬܝܐ ܝܘܚ ܓܘ ܒܝܬ ܒܬܘܟܘܢ ܩܡ ܙܝܚܬܐ ܘܒܪܟܬܐ ܕܫܢܬܐ ܚܕܬܐ ܐܬܘܪܝܬܐ، ܐܝ ܕܝܠܗ 6771، ܫܢܬܐ ܕ6771. ܟܠܗ ܐܘܡܬܐ ܕܝܢ ܒܕܐܗܐ ܝܘܡܐ ܡܙܝܘܚܐ ܝܠܗ ܫܢܬܐ ܚܕܬܐ ܐܬܘܪܝܬܐ، ܘܐܝܬܠܝ ܐܝܩܪܐ ܩܕ ܐܕܝܘܡ ܒܐܗܐ ܚܘܪܙܐ ܡܩܪܒܢ ܥܠ ܐܝܩܪܐ ܕܝܘܟܘܢ ܥܡ ܥܒܘܕܐ ܟܫܝܪܐ ܕܕܦܐ ܕܗܓܝܢܐ ܐܬܘܪܝܐ، ܡܠܦܢܐ ܪܒܝ ܣܡܝܪ ܚܘܫܒܐ، ܐܘܦ ܕܝܠܗ ܓܘ ܐܬܪܐ ܕܣܘܝܕܢ، ܘܐܕܝܐ ܟܝܕܚ ܠܗ ܪܒܝ ܣܡܝܪ ܓܘ ܚܘܪܙܐ ܕܝܢ، ܘܕܪܚ ܫܠܡܐ ܥܠܘܗ، ܘܒܪܟܚ ܠܗ ܫܢܬܐ ܚܕܬܐ ܥܠ ܟܠ ܚܕ ܡܢܘܟܘܢ. ܪܒܝ ܣܡܝܪ ܚܘܫܒܐ، ܦܩܕܘܢ. ܪܒܐ ܒܚܕܝܐ ܝܘܢ ܪܒܝ ܣܡܝܪ. ܪܒܐ ܒܫܝܢܐ ܡܝܩܪܬܐ ܙܢܐ. ܐܦ ܐܢܐ ܡܢ ܓܒܐ ܕܓܢܝ ܒܪܘܟܐ ܝܘܢ ܥܐܕܐ ܕܟܠܗ ܒܢܝ̈ ܐܘܡܬܝ ܐܝܟܐ ܕܗܘܝ، ܒܪܘܟܘܢ ܥܐܕܐ ܕܪܫܐ ܕܫܢܬܐ ܐܬܘܪܝܬܐ، ܘܒܛܠܒܐ ܝܘܢ ܩܬܘܟܘܢ ܡܢܬܝܬܐ ܘܚܘܠܡܢܐ ܘܚܕܘܬܐ ܐܡܝܢܐܝܬ. ܐܝܬܠܢ ܣܒܪܐ ܐܝܐ ܫܢܬܐ ܚܕܬܐ ܒܬ ܗܘܝܐ ܒܕܝܗܒܐ ܚܕܘܬܐ ܩܐ ܥܡܐ، ܒܬ ܦܪܩܚ ܡܢ ܕܐܗܐ ܟܘܪܗܢܐ ܕܟܘܪܘܢܐ، ܘܡܢܕܪܫ ܒܛܠܒܐ ܝܘܚ ܫܠܡܐ ܩܐ ܒܢܝ̈ ܐܘܡܬܢ ܐܝܟܐ ܕܗܘܝ، ܘܕܡܛܚ ܠܙܕܩܢ ܕܝܘܚ ܣܦܪܐ ܐܠܝܗܝ ܒܥܕܢܐ ܝܪܝܟܬܐ. ܗܕܝܐ ܦܩܕ ܡܝܩܪܬܐ ܙܢܐ. ܐܠܗܐ ܩܠܘܟܘܢ ܫܡܥ ܠܗ ܪܒܝ ܣܡܝܪ، ܒܣܝܡܐ ܪܒܐ ܩܐ ܕܐܢܝ ܚܒܪ̈ܢܐ ܕܩܕ ܐܡܝܪܐ ܠܘܟ. ܘܓܘ ܫܘܪܝܐ ܕܚܘܪܙܐ ܪܒܐ ܐܢܢܩܝܬܐ ܝܠܗ ܠܡܕܟܘܪܐ، ܚܘܪܙܐ ܚܝܐ ܕܗܓܝܢܐ ܐܬܘܪܝܐ ܒܐܬܝܐ ܝܢܐ ܥܠ ܐܝܬܘܬܐ ܒܣܢܕܬܐ ܘܗܝܪܬܐ ܕܡܝܩܪܐ ܣܪܓܘܢ ܘܪܕܐ، ܐܘܦ ܕܝܠܗ ܓܘ ܐܬܪܐ ܕEngland، ܘܦܪ̈ܓܢܢ ܡܘܚܒ̈ܐ، ܐܝܬܠܢ ܩܘܒܠܛܝܒܘܬܐ ܪܒܬܐ ܩܕ ܐܚܬܘܢ ܥܡܢ ܝܬܘܢ، ܒܚܙܝܢ ܝܬܘܢ ܘܒܫܡܥܝܢ ܝܬܘܢ، ܘܪܒܐ ܐܢܢܩܝܬܐ ܝܠܗ ܐܕܝܐ ܛܠܒܚ ܡܢܘܟܘܢ ܦܚܠܬܐ، ܡܣܒܒ ܚܘܪܙܢ ܚܕܟܡܐ ܡܘܪܩܠܗ ܒܟܬܪܐ ܬܟܢܝܩܝ̈ܐ، ܐܝܢܐ ܗܡܘܢܐ ܝܘܢ ܩܕ ܒܬ ܐܙܠܚ ܠܩܕܡܐ ܘܒܬ ܬܡܡܚ ܠܗ ܚܘܪܙܢ ܘܐܚܪܢܐ ܠܐ ܗܘܝ ܠܢ ܟܬܪܐ ܓܘ ܕܥܬܝܕ. ܡܢܕܪܫ، ܐܗܐ ܝܘܡܐ ܗܘܐ ܒܪܝܟܐ ܥܠ ܟܠ ܚܕ ܡܢܘܟܘܢ، ܘܐܝܬܠܢ ܐܝܩܪܐ ܒܟܠ ܚܕ ܡܢܘܟܘܢ، ܘܐܕܝܐ ܐܚܢܢ ܐܝܬܠܢ ܐܪܚܐ، ܐܪܚܐ ܕܐܝܩܪܐ ܓܘ ܕܐܗܐ ܚܘܪܙܐ ܕܝܢ، ܟܝܕܚ ܠܗ ܙܡܪܢ ܡܘܚܒܐ ܡܝܩܪܐ ܢܝܢܘܣ ܐܘܫܥܢܐ، ܐܘܦ ܕܝܠܗ ܐܕܝܘܡ ܥܡܢ ܓܘ ܚܘܪܙܐ ܘܒܬ ܩܒܠܝܬܘܢ ܒܪܟܝܬܐ ܡܢ ܙܡܪܐ ܐܬܘܪܝܐ ܡܝܩܪܐ ܢܝܢܘܣ ܐܘܫܥܢܐ. ܪܒܐ ܒܫܝܢܐ ܢܝܢܘܣ، ܪܒܐ ܒܚܕܝܐ ܝܘܚ ܩܕ ܝܘܬ ܥܡܢ ܓܘ ܕܐܗܐ ܚܘܪܙܐ ܘܦܩܕ ܕܪܝ ܫܠܡܐ ܥܠ ܦܪ̈ܓܢܢ ܘܫܡܥܢ̈ܢ. ܒܣܝܡܬܐ ܥܙܝܙܬܐ ܓܢܐ ܘܒܣܝܡܐ ܡܝܩܪܐ ܥܙܝܙܐ ܣܡܝܪ. ܘܗܬܘܢ ܛܥܢܢ ܡܢܬܘܢ ܡܢܘܟܘܢ ܕܝܗܒܠܘܟܘܢ ܩܐ ܕܝܝ ܐܗܐ ܦܘܪܣܐ ܕܫܪܟܢ ܐܦ ܐܢܐ ܒܙܝܚܬܐ ܕܐܗܐ ܝܘܡܐ ܒܪܝܟܐ، ܝܘܡܐ ܕ1 ܒܢܝܣܢ، ܪܫܐ ܕܫܢܬܐ ܐܬܘܪܝܐ. ܗܠܒܬ ܒܗܝܒܝ ܝܘܢ ܩܕ ܫܢܬܐ ܕܒܐܬܝܐ ܝܠܗ ܗܘܝܐ ܫܢܬܐ ܕܚܕܘܬܐ، ܫܢܬܐ ܕܫܘܬܐ ܥܠ ܟܠܗ ܒܪܢܫܘܬܐ، ܘܦܪܝܫܐܝܬ ܩܐ ܥܡܐ ܕܝܢ، ܐܝܟ ܕܚܙܐ ܠܢ ܒܫܢܬܐ ܕܕܥܒܪ، ܐܢܝ ܚܘܙܕܓ̈ܐ ܕܥܒܝܪܗ ܒܪܢܫܘܬܐ ܓܘܝܗܝ ܘܐܢܝ ܟܘܪܗܢ̈ܐ ܘܐܢܝ ܐܘܠܨܢ̈ܐ ܪܒܐ ܪܒܐ ܓܘܪ̈ܐ. ܦܐ ܒܗܝܒܝ ܝܘܢ ܩܐ ܫܢܬܐ ܚܕܬܐ ܕܟܠܗ ܒܪܢܫܘܬܐ ܦܪܩܐ ܡܢ ܕܐܗܐ ܡܪܥܐ ܘܦܪܩܐ ܡܢ ܐܘܠܨܢ̈ܐ، ܘܗܘܝܐ ܫܢܬܐ ܒܪܝܟܬܐ ܩܐ ܟܠܘܟܘܢ ܦܪ̈ܓܢܐ ܡܘܚܒ̈ܐ. ܗܠܒܬ ܠܐܟܐ ܥܡܝ ܝܢܐ ܪܚܡܝ ܡܝܩܪܐ ܥܙܝܙܐ ܫܒܐ، ܡܚܝܢܐ ܕܐܘܪܓܢ ܘܡܚܝܢܐ ܢܩܘܫܐ ܕܣܙ، ܝܣܘܪ ܐܘܫܥܢܐ. ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܫܪܟܬܘܟܘܢ ܥܡܝ، ܘܒܚܝܠܐ ܕܐܠܗܐ ܡܥܒܪܚ ܚܕܟܡܐ ܥܕܢܬܐ ܒܣܝܡ̈ܐ ܡܚܕܕܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܗܘܝܬܘܢ ܪܒܐ ܒܣܝܡ̈ܐ، ܒܨܘܪܐ ܝܘܚ ܒܬ ܚܙܚ ܠܗܘܢ ܚܒܪ̈ܘܬܘܟ ܝܩܝܪ̈ܐ، ܒܬ ܡܚܙܝ ܠܗ ܓܢܝܗܝ ܓܘ ܚܘܪܙܢ، ܘܗܘܝ ܒܣܝܡ̈ܐ، ܡܩܪܘܒܐ ܝܘܚ ܠܫܠܡܢ ܘܚܘܒܢ ܘܐܝܩܪܢ، ܗܘܝ ܒܣܝܡ̈ܐ ܩܕ ܐܕܝܐ ܥܡܢ ܝܢܐ ܘܒܬ ܗܝܪܝ ܠܘܟ ܩܕ ܐܗܐ ܚܘܪܙܢ ܗܘܐ ܫܦܝܪܐ، ܘܟܠ ܦܪ̈ܓܢܢ ܡܘܚܒ̈ܐ ܩܒܠܝ ܒܘܣܡܐ ܡܢ ܕܐܗܐ ܪܡܫܬ ܩܕ ܐܕܝܐ ܡܩܪܘܒܐ ܝܘܚ ܥܠ ܐܝܩܪܐ ܕܟܠ ܒܢܝ̈ ܐܘܡܬܢ ܩܕ ܝܢܐ ܒܘܪܒܙܐ ܓܘ ܦܪ̈ܝܫܐ ܐܬܪ̈ܘܬܐ ܕܬܒܝܠ. ܓܘ ܫܘܪܝܐ ܕܚܘܪܙܐ ܪܒܐ ܐܢܢܩܝܬܐ ܝܠܗ ܠܡܕܟܘܪܐ ܩܕ ܟܠ ܒܪܢܡܐ ܕܗܓܝܢܐ ܐܬܘܪܝܐ ܡܨܝܬܘܢ ܚܙܝܬܘܢ ܠܗܘܢ ܥܠ website hagionaatoria.com، ܥܠ page ܕFacebook ܒܫܡܐ ܕܗܓܝܢܐ ܐܬܘܪܝܐ، ܗܡ ܗܕܐ ܥܠ channel ܕYouTube ܒܫܡܐ ܕܝܢ، ܘܚܘܪܙܐ ܕܝܢ ܦܝܫܐ ܝܢܐ ܡܘܨܠܝܐ ܥܠ ܢܘܗܕܪܐ live، ܥܠ ܐܝܩܪܐ ܕܟܠ ܦܪ̈ܓܢܢ ܩܕ ܝܢܐ ܓܘ ܐܬܪܐ ܕܐܒܗ̈ܬܢ. ܪܒܝ ܣܡܝܪ، ܒܚܫܒܢ ܗܪ ܓܘ ܫܘܪܝܐ ܕܚܘܪܙܐ ܠܐ ܡܪܝܚܚ ܠܗ ܥܠ ܚܙܢܢ ܗܕܟܐ ܕܫܘܪܐ ܠܢ ܚܕܟܡܐ ܡܘܪܩܠܐ ܠܢ ܫܪܝܬܐ ܕܚܘܪܙܐ ܘܛܠܒܚ ܡܢ ܙܡܪܢ ܡܘܚܒܐ ܚܘܪܙܢ ܫܪܐ ܠܗ ܒܚܕܐ ܙܡܪܬܐ ܪܒܐ ܫܦܝܪܬܐ، ܘܒܚܫܒܢ ܙܡܪܬܐ ܝܠܗ ܟܬܝܒܬܐ ܒܝܕ ܡܠܦܢܐ ܣܡܝܪ ܚܘܫܒܐ، ܘܢܝܢܘܣ ܦܩܕ ܡܫܡܥ ܠܗ ܐܗܐ ܙܡܪܬܐ ܥܠ ܟܠ ܦܪ̈ܓܢܢ. ܗܪ ܗܕܟ ܝܠܗ ܓܢܐ، ܐܝܐ ܙܡܝܪܬܐ ܦܝܫܬܐ ܟܬܝܒܬܐ ܠܡܝܩܪܐ ܥܙܝܙܐ ܣܡܝܪ، ܘܗܠܒܬ ܪܚܢܐ ܝܠܗ ܕܝܝ، ܝܠܗ ܒܘܬ ܝܘܡܐ ܕ1 ܒܢܝܣܢ. ܒܚܝܠܐ ܕܐܠܗܐ ܥܓܒܐ ܠܘܟܘܢ، ܙܡܪܚ ܠܗ ܗܕܝܐ. ܢܝܣܢ، ܢܝܣܢ، ܢܝܣܢܝ، ܐܢܐ ܒܙܡܪ ܒܠܫܢܝ. ܢܝܣܢ، ܢܝܣܢ، ܢܝܣܢܝ، ܐܢܐ ܒܙܡܪ ܒܠܫܢܝ. ܡܪܡܢ ܐܢܬܝ ܓܘ ܗܘܐ ܩܕ ܦܨܚܐ ܪܘܚܝ ܘܓܢܝ. ܡܪܡܢ ܐܢܬܝ ܓܘ ܗܘܐ ܩܕ ܦܨܚܐ ܪܘܚܝ ܘܓܢܝ. ܫܢܬܐ ܚܕܬܐ ܒܫܘܪܝܐ، ܙܝܚ ܠܗ ܐܫܘܪܝܐ. ܫܢܬܐ ܚܕܬܐ ܒܫܘܪܝܐ، ܙܝܚ ܠܗ ܐܫܘܪܝܐ. ܚܕܟܡܐ ܒܦܠܓܐ ܕܒܪܝܬܐ، ܐܚܪܢܐ ܟܦܐ ܒܡܚܝܐ. ܚܕܟܡܐ ܒܦܠܓܐ ܕܒܪܝܬܐ، ܐܚܪܢܐ ܟܦܐ ܒܡܚܝܐ. ܢܝܣܢ، ܢܝܣܢ، ܢܝܣܢܝ، ܐܢܐ ܒܙܡܪ ܒܠܫܢܝ. ܡܪܡܢ ܐܢܬܝ ܓܘ ܗܘܐ ܩܕ ܦܨܚܐ ܪܘܚܝ ܘܓܢܝ. ܪܩܕܝ ܘܙܡܪܝ ܡܢ ܫܢ̈ܐ، ܘܠܐ ܐܠܝ ܕܚܡܢ̈ܐ. ܪܩܕܝ ܘܙܡܪܝ ܡܢ ܫܢ̈ܐ، ܘܠܐ ܐܠܝ ܕܚܡܢ̈ܐ. ܠܫܢܝ ܕܐܠܦ̈ܐ ܕܪ̈ܐ، ܐܢܐ ܠܐ ܡܢܫܝܢܗ. ܠܫܢܝ ܕܐܠܦ̈ܐ ܕܪ̈ܐ، ܐܢܐ ܠܐ ܡܢܫܝܢܗ. ܢܝܣܢ، ܢܝܣܢ، ܢܝܣܢܝ، ܘܐܢܐ ܒܙܡܪ ܒܠܫܢܝ. ܢܝܣܢ، ܢܝܣܢ، ܢܝܣܢܝ، ܐܢܐ ܒܙܡܪ ܒܠܫܢܝ. ܡܪܡܢ ܐܢܬܝ ܓܘ ܗܘܐ ܩܕ ܦܨܚܐ ܪܘܚܝ ܘܓܢܝ. ܘܡܪܡܢ ܐܢܬܝ ܓܘ ܗܘܐ ܩܕ ܦܨܚܐ ܪܘܚܝ ܘܓܢܝ. ܠܒܫܬܝ ܡܢ ܥܡܪܐ ܕܦܪܩ، ܡܢ ܛܘܪ̈ܢܐ ܕܗܟܪ̈ܐ. ܠܒܫܬܝ ܡܢ ܥܡܪܐ ܕܦܪܩ، ܡܢ ܛܘܪ̈ܢܐ ܕܗܟܪ̈ܐ. ܦܪܬܐ ܒܒܢܝ ܓܪܡܘ، ܫܩܠܐ ܒܢܘܢ̈ܐ ܕܓܢܒܪ̈ܐ. ܦܪܬܐ ܒܒܢܝ ܓܪܡܘ، ܘܐܢܐ ܒܙܡܪܢ ܠܫܢܝ. ܢܝܣܢ، ܢܝܣܢ، ܢܝܣܢܝ، ܐܢܐ ܒܙܡܪܢ ܠܫܢܝ. ܡܪܡܢ ܐܬܝ ܓܘ ܗܘܐ، ܩܐ ܦܨܚܐ ܪܘܚܝ ܘܓܢܝ. ܘܡܪܡܢ ܐܬܝ ܓܘ ܗܘܐ، ܩܐ ܦܨܚܐ ܪܘܚܝ ܘܓܢܝ. ܢܝܣܢ ܛܘܦܣܐ ܕܚܝܘܬܐ، ܒܬ ܩܒܠܚ ܠܗ ܒܚܕܘܬܐ. ܢܝܣܢ ܛܘܦܣܐ ܕܚܝܘܬܐ، ܒܬ ܩܒܠܚ ܠܗ ܒܚܕܘܬܐ. ܗܘܝܬ ܥܡܢ ܡܢ ܙܒܢܐ، ܒܝܘܟ ܦܪܣܚ ܡܪܕܘܬܐ. ܗܘܝܬ ܥܡܢ ܡܢ ܙܒܢܐ، ܒܝܘܟ ܦܪܣܚ ܡܪܕܘܬܐ. ܢܝܣܢ، ܢܝܣܢ، ܢܝܣܢܝ، ܘܐܢܐ ܒܙܡܪܢ ܒܠܫܢܝ. ܢܝܣܢ، ܢܝܣܢ، ܢܝܣܢܝ، ܐܢܐ ܒܙܡܪܢ ܒܠܫܢܝ. ܡܪܡܢ ܐܬܝ ܓܘ ܗܘܐ، ܩܕ ܦܨܚܐ ܪܘܚܝ ܘܓܢܝ. ܡܪܡܢ ܐܬܝ ܓܘ ܗܘܐ، ܩܕ ܦܨܚܐ ܪܘܚܝ ܘܓܢܝ. ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ، ܙܡܪܐ ܚܒܝܒܐ ܢܝܢܘܣ ܡܪܐ ܕܐܗܐ ܩܠܐ ܒܣܝܡܐ، ܘܒܣܡܐ ܓܢܘܟܘܢ ܡܘܣܝܩܘܪ̈ܐ ܡܗܝܪ̈ܐ ܠܐܝܐ ܡܘܣܝܩܝ ܕܒܡܚܝܘܬܘܢ ܠܗ. ܐܚܢܢ ܗܠܒܬ ܒܬ ܐܙܠܚ ܠܩܕܡܐ ܘܡܨܚ ܕܐܡܪܚ ܩܕ ܟܠܝܗܝ، ܩܘܪܒܝܘܬ ܟܠܝܗܝ ܙܡܝܪ̈ܝܬܐ ܕܙܡܪܢ ܚܒܝܒܐ ܢܝܢܘܣ ܦܝܫܐ ܝܢܐ ܟܬܝܒ̈ܐ ܒܩܢܝܐ ܕܡܚܘܪܐ ܓܡܝܠ ܐܘܫܥܢܐ ܕܝܠܗ ܐܚܘܢܐ ܓܘܪܐ ܕܙܡܪܢ ܢܝܢܘܣ. ܝܥܢܝ ܚܕܟܡܐ ܙܡܝܪ̈ܝܬܐ ܒܨܘܪ̈ܐ ܦܝܫܐ ܝܢܐ ܟܬܝܒ̈ܐ ܒܩܢܝܐ ܕܦܪ̈ܨܘܦܐ ܐܚܪ̈ܢܐ، ܘܐܚܢܢ ܒܥܝܚ ܗܘܐ ܕܡܝܩܪܐ ܓܡܝܠ ܗܘܐ ܡܢܢ ܠܐܟܐ ܓܘ ܚܘܪܙܢ، ܒܣ ܠܐ ܗܘܐ ܠܗ. ܐܝܬܠܢ ܣܒܪܐ ܚܕܐ ܓܗܐ ܐܚܪܬܐ ܒܬ ܬܦܩܚ ܒܓܡܝܠ، ܣܒܒ ܐܢܐ ܦܪܨܘܦܐܝܬ ܪܒܐ ܟܐ ܚܡܠܢ ܘܫܩܠܢ ܐܝܩܪܐ ܒܐܢܝ ܙܡܝܪ̈ܝܬܐ، ܒܐܢܝ ܡܘܫܚ̈ܬܐ ܕܙܡܪܐ ܕܒܟܬܒܐ ܠܗܝ ܡܚܘܪܐ ܚܒܝܒܐ ܓܡܝܠ. ܗܕܝܐ ܡܝܩܪܬܐ ܓܢܐ. ܪܒܝ ܣܡܝܪ، ܐܕܝܐ ܒܚܙܝܐ ܝܘܚ ܐܓܪ̈ܝܬܐ ܕܩܕ ܩܬܢ ܒܟܬܒܐ ܝܢܐ ܦܪ̈ܓܢܢ ܡܘܚܒ̈ܐ، ܘܚܕ ܡܢ ܕܐܢܝ ܐܓܪ̈ܝܬܐ ܦܝܫܬܐ ܝܠܗ ܟܬܝܒܬܐ ܒܡܝܩܪܐ ܡܘܪܝܣ ܕܠ، ܘܪܒܝ ܣܡܝܪ، ܡܨܝܬܘܢ ܩܪܝܬܘܢ ܠܗ ܩܐ ܟܠܗ ܦܪ̈ܓܢܢ ܘܫܡܥܢ̈ܢ. ܡܘܪܝܣ، ܒܣܝܡܐ ܪܒܐ ܥܙܝܙܐ، ܗܡܫܐ ܥܡܢ ܝܘܬ، ܚܘܪܐ ܫܪܝܪܐ. ܐܚܘܢܐ ܡܘܪܝܣ ܒܟܬܒܐ ܝܠܗ ܫܢܬܐ ܐܬܘܪܝܬܐ ܚܕܬܐ ܗܘܝܐ ܒܪܝܟܬܐ. ܒܣܝܡܐ ܪܒܐ، ܡܝܩܪܐ ܡܘܪܝܣ. ܡܘܪܝܣ ܝܠܗ ܚܕ ܐܬܘܪܝܐ ܪܒܐ ܟܫܝܪܐ ܘܡܗܝܪܐ، ܘܗܪ ܒܬ ܥܒܕܚ ܬܦܩܬܐ ܡܢܗ ܚܕ ܝܘܡܐ، ܐܝܬܠܝ ܣܒܪܐ، ܓܘ ܕܐܢܝ ܫܒܘܥ̈ܐ ܕܒܐܬܝܐ ܝܢܐ، ܘܒܬ ܗܡܙܡܚ ܒܘܬ ܥܒܕܐ ܕܡܝܩܪܐ ܡܘܪܝܣ. ܦܪ̈ܓܢܢ ܡܘܚܒ̈ܐ، ܒܬ ܓܪܒܚ ܟܠ ܐܓܪ̈ܝܬܘܟܘܢ ܩܕ ܒܟܬܒܐ ܝܬܘܢ ܡܚܙܚ ܠܗܘܢ ܩܐ ܚܙܝܢ̈ܢ، ܩܪܚ ܠܗܘܢ ܘܓܘܒܚ ܠܘܟܘܢ ܐܢ ܗܘܝ ܒܘܩܪ̈ܐ. ܐܢ ܡܚܒܝܬܘܢ ܫܡܥܝܬܘܢ ܠܗ ܚܕ ܡܢ ܙܡܪ̈ܝܬܐ ܕܙܡܪܢ ܢܝܢܘܣ، ܡܨܝܬܘܢ ܛܠܒܝܬܘܢ ܠܗ ܐܝ ܙܡܪܬܐ ܘܢܝܢܘܣ ܒܬ ܙܡܪܐ ܩܬܘܟܘܢ. ܦܪ̈ܓܢܢ ܡܘܚܒ̈ܐ، ܥܠܬܐ ܕܦܫܡܬܐ ܒܟܬܒܐ ܝܬܘܢ ܒܠܫܢܐ ܥܪܒܝܐ. ܪܒܝ ܣܡܝܪ ܚܕܟܡܐ ܝܕܥ ܠܫܢܐ، ܐܢܐ ܗܪ ܠܐ ܝܕܥܢ ܟܘ ܡܢܕܝ، ܠܐ ܡܨܝܢ ܩܪܝܢܘܢ ܐܓܪ̈ܝܬܘܟܘܢ. ܡܝܩܪܬܐ ܢܗܪܝܢ ܡܘܫܐ ܟܬܒ ܠܗ ܒܐܬܘܬ̈ܐ ܕܥܪܒܝܐ، ܒܐܡܪܐ ܚܝܬ ܙܡܪܐ ܡܝܩܪܐ ܢܝܢܘܣ. ܒܣܝܡܐ ܪܒܐ، ܒܣܝܡܐ ܟܠ ܦܪ̈ܓܢܢ ܩܕ ܝܬܘܢ ܥܡܢ. ܫܢܬܐ ܚܕܬܐ ܗܘܝܐ ܒܪܝܟܬܐ ܥܠ ܟܠ ܚܕ ܡܢܘܟܘܢ، ܐܝܢܐ ܐܚܢܢ ܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ. ܪܒܝ، ܡܢ ܩܕܡ ܛܠܒܚ ܡܢ ܢܝܢܘܣ ܙܡܪܢ ܡܢܕܪܫ ܙܡܪ̈ܝܬܐ، ܡܨܝܬ ܝܗܒܬ ܠܢ ܡܘܕܥܢܘܬܐ ܚܕܟܡܐ ܒܘܬ ܕܐܗܐ ܙܘܝܚܐ ܕ1 ܒܢܝܣܢ، ܒܘܬ ܕܐܗܐ ܙܘܝܚܐ ܕܩܕ ܗܘܝܐ ܝܠܗ ܒܕܐܢܝ ܥܕܢܬ̈ܐ؟ ܐܗܐ ܙܘܝܚܐ ܕܢܝܣܢ، ܗܠܒܬ ܡܐܝܟ ܕܝܕܥܚ ܪܒܐ ܥܬܝܩܐ ܝܠܗ، ܡܢ ܙܒܢ̈ܐ ܥܬܝܩ̈ܐ، ܙܒܢܐ ܕܡܠܝܟ ܡܠܟܘܬܐ ܕܐܬܘܪ ܘܙܝܚܝ ܗܘܘ ܠܗ ܓܘ ܡܕܝܢܬܐ ܕܐܫܘܪ ܘܓܘ ܡܕܝܢܬܐ ܕܒܒܠ. ܓܘ ܡܕܝܢܬܐ ܕܐܫܘܪ ܣܓܕܝ ܗܘܘ، ܗܡܢܝ ܗܘܘ ܒܐܠܗܐ ܐܫܘܪ، ܘܓܘ ܡܕܝܢܬܐ ܕܒܒܠ ܝܗܘܐ ܐܠܗܐ ܡܪܕܘܟ. ܘܗܠܒܬ ܐܝܬ ܗܘܐ ܢܐ ܣܝܩܘܡܐ ܕܓܘܓܝ ܗܘܘ ܐܠܗ ܠܦܘܬ ܫܡܫܐ ܘܣܗܪܐ. ܐܬܘܪ̈ܝܐ ܙܝܚܝ ܗܘܘ ܠܗ 1 ܒܢܝܣܢ، ܝܢ ܫܘܪܝܐ ܕܫܢܬܐ، ܕܣܝܩܘܡܐ ܕܗܘ ܙܒܢܐ. ܘ1 ܒܢܝܣܢ ܟܐ ܢܦܠ ܗܘܐ ܡܢ 21 ܒܫܒܛ ܗܠ ܦܠܓܐ ܕܢܝܣܢ ܕܩܐܡ ܕܐܕܝܐ. ܣܒܒ ܟܐ ܙܝܚܝ ܗܘܘ ܡܢ ܒܬܪ ܫܘܝܘܬ ܝܘܡܐ ܬܕܥܝܐ، ܝܥܢܝ ܐܝܡܢ ܕܝܘܡܐ ܘܠܝܠܐ ܦܝܫܐ ܝܢܐ ܚܕ ܝܘܪܟܢܐ ܕܢܦܠܐ 20، 21 ܒܫܒܛ، ܡܢ ܒܬܪ ܕܗܘ ܣܝܩܘܡܐ ܕܫܘܝܘܬ ܝܘܡܐ ܬܕܥܝܐ، ܗܠܒܬ ܐܝܬܠܢ ܫܘܝܘܬ ܝܘܡܐ ܬܫܪܝܐ ܕܝܠܗ ܐܦ ܝܘܡܐ ܘܠܝܠܐ ܦܝܫܐ ܝܢܐ ܚܕ ܝܘܪܟܢܐ ܒܟܪܝܐ. ܐܝܢܐ ܐܚܢܢ ܗܡܙܘܡܐ ܝܘܚ ܒܢܝܣܢ ܒܬܕܥܐ. ܘܡܢ ܒܬܪ ܕܗܘ ܝܘܡܐ، ܗܘ ܝܘܡܐ ܕܢܦܠ ܗܘܐ ܣܗܪܐ ܚܕܬܐ، ܗܝܓܗ ܟܐ ܢܦܠ ܗܘܐ 1 ܒܢܝܣܢ. ܡܢ ܗܕܟ ܟܐ ܡܫܚܠܦ ܗܘܐ ܐܢ ܓܫܩܚ ܠܣܝܩܘܡܐ ܕܝܢ ܕܐܕܝܘܡ. ܐܝܢܐ ܗܠܒܬ ܐܗܐ ܡܢܕܝ ܠܐ ܝܠܗ ܚܠܛܐ ܕܙܝܚܚ ܠܗ ܒ1 ܒܢܝܣܢ ܕܐܗܐ ܣܝܩܘܡܐ ܡܫܝܚܝܐ ܕܡܦܠܘܚܐ ܝܘܚ، ܣܒܒ ܗܪ ܢܦܠܐ ܝܠܗ ܓܘ ܕܗܝ ܥܕܢܐ. ܘܡܚ ܕܡܘܕܟܪܝ ܐܗܐ ܡܢܕܝ ܪܒܐ، ܝܥܢܝ ܬܪܝܨܐ ܝܠܗ ܕܡܦܠܚܚ، ܓܘܓܚ ܗܠܒܬ ܠܐܘܐ ܣܝܩܘܡܐ ܡܫܝܚܝܐ ܕܗܘܝܐ ܒܘܫ ܦܫܝܛܬܐ ܩܐ ܟܠܢ، ܩܕ ܝܕܥܚ ܐܝܡܢ ܝܠܗ ܢܦܠܐ ܪܫ ܫܢܬܐ ܐܬܘܪܝܬܐ. ܒܣܝܡܐ ܪܒܝ ܣܡܝܪ. ܕܟܬܘܪ ܢܒܝܠ ܚܘܫܒܐ، ܫܢܬܐ ܚܕܬܐ ܗܘܝܐ ܒܪܝܟܬܐ ܕܟܬܘܪ. ܒܣܝܡܐ ܪܒܐ ܩܐ ܐܓܪܬܐ ܕܟܬܝܒܐ ܝܘܬ. ܘܙܡܪܢ ܡܘܚܒܐ ܢܝܢܘܣ ܐܘܫܥܢܐ، ܒܬ ܝܕܥܚ ܝܘܚ ܡܢܕܪܫ ܓܘ ܚܘܪܙܢܝ ܘܡܫܡܥܚ ܥܠ ܐܝܩܪܐ ܕܟܠ ܦܪ̈ܓܢܢ، ܡܢܕܪܫ ܩܠܘܟ ܒܣܝܡܐ ܘܙܡܪ̈ܝܬܘܟ ܒܣܝܡܐ. ܦܩܘܕ ܢܝܢܘܣ. ܒܣܝܡܬܐ ܓܢܐ، ܗܕܝܐ ܒܥܒܕܢ ܚܕܐ ܙܡܝܪܬܐ، ܗܠܒܬ ܪܒܐ ܓܗ̈ܐ ܫܡܥܢ̈ܐ ܡܘܚܒ̈ܐ ܠܐ ܝܢܐ ܦܪܡܐ ܠܙܡܪ̈ܝܬܐ ܕܝܢ، ܣܒܒ ܐܕܝܐ ܚܕܟܐ ܝܘܩܪܐ ܓܘ ܚܒܪ̈ܢܐ ܠܐ ܝܢܐ، ܗܠܒܬ ܐܝܟ ܕܝܠܗ ܥܝܕܝܬܐ إنه ܚܒܪ̈ܢܐ ܕܙܡܪ̈ܝܬܐ ܕܝܢ ܪܒܐ ܝܢܐ ܦܫܝܛܐ، ܪܒܐ ܝܢܐ، ܕܐܟܝ ܐܡܪܢ. ܦܐ ܐܝܓܗ ܕܝܘܚ ܟܬܒܐ ܚܕܟܡܐ ܙܡܪ̈ܝܬܐ ܚܕܟܐ ܕܝܠܗ ܚܕܐ ܩܨܬ ܝܢ ܚܕ ܡܢܕܝ ܝܢ ܠܐ ܝܢܐ ܪܒܐ ܦܪܡܐ ܠܙܡܝܪܬܐ. ܒܘܬ ܗܕܟܐ ܗܕܝܐ ܐܡܪܢ ܠܘܟܘܢ ܡܫܘܚܬܐ ܚܒܪ̈ܢܐ ܘܒܬܪ ܗܕܟ ܙܡܪܢ. ܝܠܗ ܙܡܝܪܬܐ ܐܘܡܬܢܝܬܐ ܐܚܟܝ، ܠܐ ܙܡܝܪܬܐ ܕܚܕܘܬܐ ܘܚܘܩܪܐ، ܝܠܗ ܙܡܝܪܬܐ ܐܚܢܝ ܩܡܘܕܝ ܡܛܐ ܠܢ ܠܐ ܝܕܥܚ ܡܛܝ ܐܠܗ ܕܝܗ. ܩܡܘܕܝ ܗܕܟܐ ܒܘܪܒܙܐ ܓܘ ܕܘܢܝܐ، ܩܡܘܕܝ ܝܢܐ ܒܣܩܐ ܐܢ ܐܝܟܢܘܬܐ ܒܪܫܢ. ܚܒܪ̈ܢܐ ܒܐܡܪܐ ܝܢܐ، ܠܐ ܝܕܥܢ ܐܢ ܡܨܢ ܕܐܡܪܢ ܠܗ ܡܝܩܪܬܐ ܓܢܐ ܝܢ ܗܠܒܬ، ܗܠܒܬ، ܦܩܕ، ܦܩܕ، ܦܩܕ ܡܝܩܪܐ ܢܝܢܘܣ. ܗܠܒܬ ܚܒܪ̈ܢܐ ܝܢܐ ܕܓܡܝܠ ܐܘܫܥܢܐ ܘܪܚܢܐ ܝܠܗ ܕܝܗ. ܚܒܪ̈ܢܐ ܒܐܡܪܐ ܝܢܐ: ܠܚܝܦܝ ܡܣܘܩܠܐ ܒܘܪܕܐ ܕܟܘܟܒ̈ܐ، ܩܪܬܐ ܝܠܗ ܩܪܡ ܠܝ ܩܪܡ ܠܝ. ܗܘ ܓܕܐ ܕܡܛܐ ܗܠ ܒܝܬܝ ܟܟܝܚܐ، ܠܐ ܡܨܐ ܠܝ ܬܡ ܠܝ. ܚܘܠܐ ܫܝܕܢ̈ܐ ܥܠ ܐܪܥܐ، ܒܩܠܡܐ ܕܐܩܠܝ ܪܫܡ ܠܝ، ܝܐ ܢܛܘܪܐ ܕܠܝܠܐ ܫܒܘܩ ܠܝ، ܫܬܝܐ ܝܘܢ ܪܒܐ ܦܪܡ ܠܝ. ܠܐ ܡܪܘܙ ܐܝܕܘܟ ܓܘ ܦܬܝ، ܪܡܐ ܝܘܢ ܠܐ ܡܪܡ ܠܝ. ܐܢܐ ܗܕܟܐ ܝܘܢ ܒܚܡܠܐ، ܘܡܠܝ ܡܢܫܐ ܕܠܐ ܚܡܠܝ. ܐܢܐ ܗܕܟܐ ܝܘܢ ܚܡܠܐ، ܣܡܐ ܠܐܢܫ̈ܐ ܕܠܐ ܚܡܠܝ. ܠܐ ܨܪܚܬ ܠܐ ܟܪܟܪ ܪܒܐ، ܕܝܐ ܐܢܐ ܡܢܝ ܝܠܗ. ܐܢܐ ܐܝܓܗ ܕܪܘܢ ܟܘܟܒܐ ܕܐܪܥܐ ܟܠܗ ܒܝܬܝ ܝܠܗ. ܡܐܝܟܐ ܝܘܢ ܠܐ ܝܘܢ ܕܟܪܐ، ܪܫܝ ܬܘܠܩܐ ܝܘܢ ܩܕܝܠܐ. ܝܐ ܢܛܘܪܐ ܫܢܬܢܐ ܝܘܢ، ܣܝ ܪܚܩܐ ܠܝܠܘܟ ܛܪܝ ܠܗ. ܐܝܕܘܟ ܠܐ ܦܫܘܛ ܠܗ ܐܠܝ، ܡܘܕܝ ܝܘܬ ܒܐܡܪܐ ܗܠܝ. ܐܝܬ ܗܘܐ ܠܝ ܚܕܟܐ ܫܟܠܐ، ܝܢ ܓܢܝܒܐ ܝܢܐ ܝܢ ܢܦܝܠܐ. ܠܐ ܡܪܥܫ ܠܝ، ܠܐ ܡܪܥܫ ܠܝ ܩܕ ܠܐ ܬܟܪܢ ܡܢܝ ܝܘܢ ܡܫܪܢ ܒܚܝܐ. ܗܪ ܒܘܩܪܐ ܕܡܢܝ ܝܘܬ ܟܠ ܒܝܢܐ ܕܘܠܘܟ ܬܢܝܐ. ܬܘܚܕܐ ܒܬܪܘܟ ܩܕ ܝܕܥܬ ܠܝ ܘܝܕܥܬ ܩܡܘܢ ܪܘܝܐ. ܐܢܐ ܦܪܐ ܪܘܫܡܝ ܬܠܝܩܐ، ܐܢܐ ܦܪܐ ܪܘܫܡܝ ܬܠܝܩܐ ܘܬܠܐ ܐܠܝ ܝܠܗ ܪܥܝܐ. ܐܢܐ ܘܓܘ ܕܪܐ ܕܒܗܪܐ ܐܝܬ ܠܝ ܫܘܗܪܐ ܒܫܪܝܐ. ܐܢܐ ܡܢ 3000 ܫܢ̈ܐ ܠܐ ܒܗܪܐ ܝܘܢ ܒܛܪܝܐ. ܐܢܐ ܘܓܘ ܕܪܐ ܕܒܗܪܐ ܠܬܪܥܐ ܕܕܫܡܢ̈ܝ ܡܚܝܐ، ܙܒܘܢܐ ܝܘܢ ܫܡܝ ܘܫܡܐ ܬܠܩ ܠܝ ܕܘܠܝ ܓܘܝܐ، ܕܥ ܠܘܟ ܐܢܐ ܡܢܝ ܝܘܢ، ܩܡܘ ܒܪܘܫܬܝ ܩܝܐ، ܩܐ ܐܢ ܛܠܥ ܠܝ ܕܐܡܪܢ ممكن ܕܝܘܢ ܚܠܡܐ ܒܚܙܝܐ. ܗܕܝܐ ܒܙܡܪܚ ܠܗ. ܠܚܝܦܝ ܡܣܩܠܐ ܒܘܪܕܐ ܟܘܟܒܝ، ܩܪܬܐ ܝܠܗ ܩܪܡ ܠܝ ܩܪܡ ܠܝ. ܗܘ ܓܕܐ ܕܡܛܐ ܗܠ ܒܝܬܝ، ܟܐ ܚܠܡܨܐ ܠܝ ܬܡܠܝ. ܚܘܠܐ ܫܕܢܐ ܠܐܪܥܐ، ܩܠܡܐ ܕܐܩܠܝ ܪܫܡ ܠܝ. ܝܐ ܢܛܘܪܐ ܕܠܝܠܐ ܫܩܠܝ، ܫܬܝܐ ܝܘܢ ܪܒܐ ܦܪܡ ܠܝ. ܠܐ ܡܪܘܙܝܕܘܟ ܓܘ ܦܬܝ، ܪܡܐ ܝܘܢ ܠܐ ܡܪܡ ܠܝ. ܐܢܐ ܐܝܬܟܘܢ ܒܚܡܠܐ، ܡܠܝ ܢܫ̈ܐ ܕܠܐ ܚܡܠܝ. ܐܢܐ ܐܝܬܟܘܢ ܒܚܡܠܐ، ܣܡܐ ܠܢܫ̈ܐ ܕܠܐ ܚܡܠܝ. ܠܐ ܨܪܚܬ ܠܐ ܟܪܟܪܒܐ، ܕܝ ܐܢܐ ܡܢܝ ܝܠܗ. ܐܢܐ ܗܝܓܗ ܛܪܘܢ ܟܘܟܒܐ، ܕܐܪܥܐ ܟܠܗ ܒܝܬܝ ܝܠܗ. ܡܐܝܟܐ ܝܘܢ ܠܐ ܝܘܢ ܕܟܪܐ، ܪܫܝ ܬܠܩܐ ܝܘܢ ܩܕܝܠܐ. ܝܐ ܡܛܪܐ ܫܢܬܢܐ ܝܘܢ، ܣܪܚ ܩܠܝ ܠܘܟ ܛܪܝܠܐ. ܐܝܕܘܟ ܠܐ ܦܫܛܠܐ ܥܠܝ، ܡܘܕܝ ܝܘܬ ܒܐܡܪܐ ܗܠܝ. ܐܝܬ ܗܘܐ ܠܝ ܚܕܟܡܐ ܫܟܠ̈ܐ، ܝܢ ܓܢܝܒܐ ܝܢܐ ܝܢ ܢܦܝܠܐ. ܠܐ ܡܪܫ ܠܝ ܩܕ ܠܐ ܬܚܪܢ، ܡܢܝ ܘܡܫܪܢ ܒܚܝܐ. ܗܪ ܒܘܩܪܐ ܕܡܢܝ ܝܘܬ، ܓܘܠܒܐ ܝܢܐ ܕܘܠܘܟ ܬܢܝܐ. ܬܘܚ ܕܦܬܪܘܟ ܩܕ ܝܕܥܬ ܠܝ، ܘܝܕܥܬ ܩܡܢ ܪܘܝܐ. ܐܢܐ ܦܪܐ ܪܫܡܬ ܠܝ ܩܐ ܬܠܐ ܠܝܠܗ ܪܥܝܐ. ܐܢܐ ܘܓܘܕܪܐ ܕܒܪܐ، ܐܝܬ ܠܝ ܫܘܗܪܐ ܒܫܪܝܐ. ܐܢܐ ܡܢ 3000 ܫܢ̈ܐ، ܐܢܐ ܡܢ 3000 ܫܢ̈ܐ، ܠܐ ܒܪܐ ܝܘܢ ܒܛܪܝܐ. ܐܢܐ ܘܓܘܕܪܐ ܕܒܪܐ، ܬܪܥܐ ܕܕܫܡܢ̈ܝ ܡܚܝܐ. ܙܒܘܢܐ ܝܘܢ ܫܡܝ ܘܫܡܐ، ܬܠܩ ܠܝ ܕܘܠܝ ܓܘܝܐ. ܕܝܠܘܟ ܐܢܐ ܡܢܝ ܝܘܢ، ܩܡܘ ܒܪܫܬܝ ܩܝܐ. ܩܐ ܐܢ ܛܠܥ ܠܝ ܕܐܡܪܢ ممكن ܕܝܘܢ ܚܠܡܐ ܒܚܙܝܐ. ܗܘܝܬܘܢ ܒܣܝܡ̈ܐ ܩܐ ܡܫܡܥܬܐ. ܒܣܝܡܐ ܪܒܐ ܥܙܝܙܐ، ܒܣܝܡܐ، ܚܝܬ، ܚܝܬ. ܘܦܪ̈ܓܢܢ ܡܘܚܒ̈ܐ، ܐܓܪ̈ܝܬܘܟܘܢ ܒܚܙܝܐ ܝܬܘܢ، ܒܬ ܓܪܒܚ ܟܠ ܐܓܪ̈ܝܬܘܟܘܢ ܗܕܟܐ ܡܚܙܚ ܠܗܘܢ ܓܘ ܚܘܪܙܢ، ܡܩܪܘܒܚ ܠܫܠܡܢ ܚܘܒܢ ܘܐܝܩܪܢ ܩܐ ܟܠ ܚܕ ܡܢܘܟܘܢ، ܫܢܬܐ ܚܕܬܐ ܐܬܘܪܝܬܐ ܗܘܝܐ ܒܪܝܟܬܐ، ܘܪܒܝ ܣܡܝܪ. ܡܪܘܢ، ܚܝܬ ܢܝܢܘܣ ܘܚܝܐ ܓܢܐ ܕܓܡܝܠ ܐܘܫܥܢܐ، ܩܐ ܗܕܟܐ ܡܫܘܚܬܐ ܕܙܡܪܐ، ܡܐܟ ܕܡܘܕܟܪܗ ܢܝܢܘܣ ܗܪ ܗܕܟ ܝܠܗ، ܐܝܡܢ ܕܝܠܗ ܒܟܬܒܐ ܡܝܩܪܐ ܓܡܝܠ، ܒܟܬܒܐ ܝܠܗ ܚܕܐ ܩܨܬܐ ܘܓܘܗ ܣܘܟܠܐ ܥܡܝܩܐ ܪܒܐ. ܐܝܬ ܗܘܐ ܚܕܐ ܡܝܩܪܬܐ ܟܬܒ ܠܗ ܗܠܒܬ ܒܠܫܢܐ ܥܪܒܝܐ، ܐܡܪܐ ܝܠܗ ܩܐ ܙܡܪܢ ܡܘܚܒܐ، ܐܡܪܐ ܩܠܘܟ ܠܐ ܝܠܗ ܢܘܟܪܝܐ ܐܠܝ، ܘܒܩܘܪܐ ܝܠܗ ܐܢ ܕܝܘܬ ܡܢ ܚܒܘܪ، ܘܦܘܢܝܝ ܝܠܗ ܗܐ، ܡܝܩܪܐ ܢܝܢܘܣ ܝܠܗ ܡܢ ܚܒܘܪ. ܫܪܫܐ ܕܝܗ ܗܠܒܬ. ܝܐ. ܘܐܦ ܐܡܢܐ ܡܘܚܒܐ، ܡܝܩܪܐ ܒܠܕܝܡܝܪ ܒܝܬ ܕܘܝܕ، ܟܬܒ ܠܗ ܘܡܒܘܪܟ ܠܗ، ܒܪܘܟܐ ܝܠܗ ܫܢܬܐ ܐܬܘܪܝܬܐ ܚܕܬܐ، ܘܚܫܚܬܐ ܝܠܗ ܕܡܕܟܘܪܐ ܩܕ ܐܡܢܐ ܡܝܩܪܐ ܒܠܕܝܡܝܪ ܒܝܬ ܕܘܝܕ ܝܠܗ ܗܘ ܕܝܠܗ ܡܬܘܦܢܚܐ ܘܪܫܝܡܐ ܠܐܬܐ ܐܬܘܪܝܬܐ، ܐܝܐ ܐܬܐ ܫܦܝܪܬܐ ܝܠܗ ܬܘܦܢܚܐ ܕܝܢ design ܕܐܘܢ، ܐܝܐ ܐܬܐ ܕܟܠܢ ܐܝܬܠܢ ܐܝܩܪܐ ܒܝܕܝܐ. ܗܘܝܬ ܒܣܝܡܐ ܡܝܩܪܐ ܒܠܕܝܡܝܪ ܩܐ ܒܪܟܬܐ ܕܫܢܬܐ ܚܕܬܐ. ܦܩܕ ܡܝܩܪܬܐ ܓܢܐ. ܗܠܒܬ ܗܘܝܬܘܢ ܒܣܝܡ̈ܐ ܡܝܩܪܐ ܒܠܕܝܡܝܪ، ܘܗܘܝ ܒܣܝܡ̈ܐ ܟܠ ܦܪ̈ܓܢܢ ܩܕ ܐܕܝܐ ܒܚܙܝܐ ܘܒܫܡܥܐ ܝܢܐ، ܘܕܐܟܝ ܕܦܘܩܕ ܠܗ ܪܒܝ ܣܡܝܪ، ܘܟܬܒܘܢ ܡܢܝ ܡܘܕܝ ܡܛܠܒ ܒܬ ܗܘܝ ܠܘܟܘܢ، ܡܢܝ ܡܘܕܝ ܒܘܩܪܐ ܒܬ ܗܘܝ ܠܘܟܘܢ، ܒܬ ܓܪܒܚ ܓܘܒܚ ܠܘܟܘܢ، ܘܐܕܝܐ ܠܐ ܡܣܩܕܚ ܩܬܘܟܘܢ ܡܢܕܪܫ ܫܡܥܚ ܙܡܪܬܐ ܡܢ ܙܡܪܢ ܡܘܚܒܐ، ܝܗܒܠܢ ܚܕܟܡܐ ܪܦܦܐ ܡܢܝܚ، ܘܡܢ ܒܬܪ ܗܕܐ ܡܢܕܪܫ ܒܬ ܕܥܪܚ ܥܡܘܟܘܢ ܓܘ ܚܘܪܙܐ، ܦܘܫܘܢ ܥܡܢ. ܦܩܕ، ܙܡܪܢ ܡܘܚܒܐ ܢܝܢܘܣ ܐܘܫܥܢܐ. ܡܪܕܬܐ، ܡܪܕܬܐ ܓܒܐ. ܡܪܕܬܐ. ܗܕܝܐ ܦܘܚ ܥܡܘܟܘܢ، ܗܠܒܬ ܐܢܐ ܡܚܝܢܐ ܫܩܠܐ ܚܕ ܐܦܬܐ ܙܥܘܪܬܐ ܡܟܣܠܐ، ܠܐ؟ ܠܐ ܐܢܐ ܗܘܝ، ܐܢܐ ܡܟܣܠܐ. ܫܩܠ ܠܗ ܒܓܢܗ. Okay، ܪܒܐ ܨܦܝܝ. ܡܝܩܪܐ ܢܝܢܘܣ، ܗܠܒܬ ܐܝܬܠܘܟܘܢ ܪܒܐ ܙܡܝܪ̈ܝܬܐ، ܐܝܬܠܘܟܘܢ ܙܡܝܪ̈ܝܬܐ ܕܦܝܫܐ ܝܢܐ ܡܣܘܓܠܐ ܓܘ ܙܘܠܩܠܐ ܘܓܘ CD، ܘܐܝܬܠܘܟܘܢ ܗܠܒܬ ܙܡܝܪ̈ܝܬܐ ܚܕܬ̈ܐ ܕܗܠܐ ܠܝܬܘܢ ܡܘܨܠܝܐ ܠܗ، ܠܐ ܝܠܗ ܗܕܟܐ؟ ܒܠܟ ܕܝܕܥܬ، ܪܒܝ ܣܡܝܪ، ܝܥܢܝ ܚܕܟܡܐ ܟܢܘܬܐ ܕܝܢ ܓܘ ܐܬܪܐ، ܓܘ ܣܘܪܝܐ ܚܕܟܡܐ ܙܚܡܬ ܗܘܐ. ܒܘܬ ܗܕܟ ܠܐ ܟܠ ܡܢܕܝ ܕܘܟ ܥܒܝܕܐ ܙܡܝܪ̈ܝܬܐ ܡܨܚ ܥܒܝܕ ܠܗ، ܡܘܬܒܠܗ ܓܘ ܙܘܠܩܠܐ ܝܢ ܦܪܫܝܬܐ ܕܩܠܐ CD. ܙܡܝܪ̈ܝܬܢ ܪܒܐ ܝܢܐ ܗܠܒܬ، ܕܝܢ ܒܬܪ ܡܛܝܢ ܠܐܟܐ ܠܐܬܪܐ ܕܣܘܝܕܢ، ܕܝܠܗ ܡܓܪܒܐ ܩܕ ܟܠ ܚܕ ܡܬܚܐ ܠܐ ܗܘܐ ܪܝܚܐ ܠܐ ܡܨܠܐ ܚܕ ܙܡܝܪܬܐ، ܙܡܝܪ̈ܝܬܐ ܪܒܐ ܝܢܐ. ܒܣܡܐ ܓܢܘܟ. ܝܥܢܝ ܐܚܢܝ، ܡܨܝܬܐ ܐܕܝܢܐ ܙܚܡܬ ܟܣ ܐܚܪܢܐ، إنه ܡܢ ܓܒܐ ܕܪܚܢܐ ܝܢ ܟܬܒܝܬܐ ܝܢ ܡܫܘܚܝܬܐ ܐܚܢܝ ܟܣܠܢ ܗܠܒܬ ܣܢܝܐ ܝܠܗ ܪܒܐ. ܡܢ ܓܒܐ ܕتكنولوجيا ܟܣܠܢ ܚܕܟܡܐ ܒܨܘܪܬܐ ܗܘܐ، ܦܐ ܐܟܐ ܚܕܟܡܐ ܡܓܪܒܐ ܕܗܘܐ ܠܢ ܚܕܟܡܐ ܚܕ studio ܙܥܘܪܐ، ܡܓܪܒܐ ܡܣܓܠܐ ܟܠ ܗܝܡܐ ܚܕ ܡܢܕܝ. ܒܣܡܐ ܓܢܘܟܘܢ. ܐܚܢܝ ܐܡܝܢܐܝܬ ܨܗܝܐ ܝܘܚ ܕܫܡܥܚ ܙܡܝܪ̈ܝܬܐ ܚܕܬ̈ܐ ܕܡܦܠܛܘܬܘܢ. ܝܐ، ܒܣܝܡܐ ܪܒܝ ܣܡܝܪ. ܥܒܕܚ ܚܕ ܬܪܝ ܙܡܝܪ̈ܝܬܐ ܐܚܪ̈ܢܐ ܘܒܕܪܚ ܐܠܘܟܘܢ. ܢܘܪܐ ܫܩܝܠܐ ܠܢ ܦܬܚ ܥܠܗ. ܚܝܬ ܥܙܝܙܐ، ܚܝܬ. ܒܣܝܡܐ ܪܒܐ. ܐܢܐ ܟܚ ܠܝ ܡܓܐ ܒܫܫܢ ܘܓܢܝ ܠܐܟܐ. ܐܢܐ ܒܘܫ ܚܡܠܢ ܒܙܡܝܪ̈ܝܬܐ ܕܥܙܝܙܐ ܢܝܢܘܣ، ܐܝܡܢ ܕܗܘܐ ܥܡ ܚܕ ܩܕܚܐ ܕܚܡܪܐ. ܒܛܠܒܚ ܡܢ ܟܠܘܟܘܢ ܕܡܗܙܪܘܬܘܢ ܚܕܐ ܫܬܝܬܐ ܩܐ ܒܚܪܬܐ ܕܚܘܪܙܐ، ܟܠܢ ܒܬ ܫܬܚ ܒܚܘܒܐ ܕܚܕܕܐ ܘܒܚܘܒܐ ܕܙܡܪ̈ܢ ܘܡܘܣܝܩܪ̈ܢ ܡܘܚܒ̈ܐ. ܦܩܕ ܡܝܩܪܬܐ ܓܢܐ. ܪܒܝ، ܪܒܐ ܡܢ ܒܢܝ̈ ܐܘܡܬܐ ܕܝܢ ܟܐ ܡܦܠܚܝ ܠܗ ܚܒܪܐ ܐܟܝܬܘ. ܡܨܬ ܝܗܒܬ ܠܢ ܚܕ ܦܘܫܩܐ، ܕܘܙ ܝܠܗ ܝܢ ܠܐ؟ ܚܕ ܡܘܕܥܢܘܬܐ ܩܕܡܬܐ ܒܘܬ ܕܐܗܐ ܚܒܪܐ ܐܟܝܬܘ. ܚܫܚܬܐ ܝܢ ܡܠܬܐ ܐܟܝܬܘ ܝܠܗ ܣܘܟܠܐ ܕܝܗ ܙܘܝܚܐ. ܘܙܘܝܚܐ ܠܐ ܝܠܗ ܗܘܓܐ ܕܗܘܐ ܙܘܝܚܐ ܕܪܫܐ ܕܫܢܬܐ. ܐܢ ܐܡܪܚ ܐܟܝܬܘ، ܓܪܓ ܐܡܪܚ ܐܟܝܬܘ ܕܪܫ ܫܢܬܐ ܐܬܘܪܝܬܐ. ܐܢ ܢܝܫܢ ܝܠܗ ܕܡܬܚܪܚ ܙܘܝܚܐ ܕܪܫܐ ܕܫܢܬܐ ܐܬܘܪܝܬܐ. ܐܝܢܐ ܩܐ ܛܘܦܣܐ ܐܝܬ ܗܘܐ ܐܟܝܬܘ ܕܬܕܥܐ ܝܢ ܢܝܣܢ̈ܐ، ܐܝܐ ܕܪܫܐ ܕܫܢܬܐ ܡܙܝܚܝ ܗܘܘ ܠܗ، ܐܝ ܡܙܝܚܝ ܗܘܘ ܐܦ ܐܟܝܬܘ ܕܟܪ̈ܝܐ، ܡܚܕܘܢ ܡܪܐ ܐܝܡܢ ܕܗܘܐ ܫܒܝܘܬ ܝܘܡܐ ܘܠܝܠܐ ܬܫܪܝܐ. ܐܦ ܬܡܐ ܐܝ ܙܝܚܝ ܗܘܘ، ܘܐܝܬ ܗܘܐ ܟܠ ܡܕܝܢܬܐ ܓܘ ܡܠܟ ܡܠܟܘܬܐ ܕܐܬܘܪ، ܐܝܬ ܗܘܐ ܠܗ ܐܟܝܬܘ ܕܓܢܗ ܒܝܘܡܢ̈ܐ ܕܫܢܬܐ ܦܪ̈ܝܫܐ. ܡܢ ܗܕܟ ܐܢܐ ܒܪܥܝܢܝ ܗܠܒܬ ܦܪܨܘܦܝܐ، ܐܗܐ ܡܢܕܝ ܦܘܕܐ ܝܠܗ ܝܢ ܚܠܛܐ ܝܠܗ، ܕܐܡܪܚ ܐܟܝܬܘ ܒܠܚܘܕ ܘܣܘܟܠܢ ܗܘܐ ܪܫܐ ܕܫܢܬܐ ܕܐܬܘܪ̈ܝܐ. ܐܝܢܐ ܦܫܡܬܐ ܓܘܪܬܐ، ܐܝܬ ܪܒܐ ܐܢܫ̈ܐ ܕܐܝܬܢ ܣܢܝܘܬܐ ܘܕܪܩܘܒܠܘܬܐ ܕܫܡܐ ܐܬܘܪܝܐ. ܠܐ ܒܥܝ ܕܬܟܪܝ ܠܗ ܫܡܐ ܐܬܘܪܝܐ، ܗܝܓܗ ܡܦܠܘܚܐ ܝܢܐ ܐܟܝܬܘ. ܗܠܒܬ ܠܐ ܟܠ ܐܢܫ̈ܐ، ܪܒܐ ܡܦܠܘܚܐ ܝܠܗ، ܒܚܫܒܐ ܝܢܐ ܐܟܝܬܘ ܝܠܗ ܣܘܟܠܐ ܕܝܗ ܪܫܐ ܕܫܢܬܐ ܐܬܘܪܝܬܐ. ܐܝܢܐ ܠܐ، ܐܝ ܒܘܫ ܬܪܝܨܬܐ ܝܠܗ ܕܐܡܪܚ ܐܟܝܬܘ ܕܪܫ ܫܢܬܐ ܐܬܘܪܝܬܐ. ܐܝܐ ܝܠܗ، ܘܫܡܐ ܕܐܬܘܪ̈ܝܐ ܓܪܓ ܦܐܫ ܕܟܝܪܐ ܗܡܫܐ، ܣܒܒ ܐܕܝܘܡ ܝܘܡܐ ܒܚܙܝܐ ܝܘܚ ܒܫܝܦܐ ܝܢܐ ܫܡܢ، ܘܐܦ ܓܘ ܐܬܪܐ ܕܓܢܢ، ܐܬܪܐ ܕܐܬܘܪ ܕܝܠܗ ܙܘܒܛܢܐ ܒܢܘܟܪ̈ܝܐ، ܠܐ ܝܢܐ ܒܩܪܝܐ ܠܢ ܒܫܡܐ ܐܬܘܪܝܐ، ܒܩܪܝܐ ܠܢ ܒܫܡܐ ܕܡܫܝܚܝܐ. ܐܗܐ ܡܢܕܝ ܡܟܪܒܢܐ ܝܠܗ ܘܡܦܫܡܢܐ ܝܠܗ. ܦܚܠܬܐ ܕܝܗ ܙܝܕ ܠܗ ܪܒܨܐ ܕܕܡܐ ܕܝܝ ܠ200، ܣܒܒ ܟܪܒ ܠܝ ܕܐܗܐ ܣܢܝܩܐ ܝܘܚ ܠܕܐܗܐ ܙܡܝܪܬܐ ܡܢ ܐܚܘܢܢ ܡܝܡܘܣ. ܗܩܘܬܘܟ ܠܗ ܪܒܝ، ܗܩܘܬܘܟ ܠܗ ܟܪܒܬ، ܡܢ ܣܒܒ ܕܐܟܝ ܡܟܠܐ ܠܗ ܐܘܐ ܫܓܘܫܝܐ. ܦܩܕܘܢ. ܦܕܐܟܝ ܦܘܩܕ ܠܘܟ ܫܡܢ ܦܝܫܐ ܝܠܗ ܫܝܦܐ، ܘܐܚܢܢ ܦܝܫܐ ܝܘܚ ܫܝܦܐ. ܦܪ̈ܓܢܢ ܡܘܚܒ̈ܐ، ܢܛܘܪܘܢ ܠܫܡܢ، ܢܛܘܪܘܢ ܠܠܫܢܢ. ܘܐܚܢܢ ܗܠ ܐܕܝܐ 6771، ܠܐ ܝܠܗ ܚܕܟܐ، ܟܡ ܪܒܐ ܝܠܗ، ܗܠ ܐܕܝܐ ܝܘܚ، ܘܐܢ ܐܚܢܢ ܠܐ ܢܛܪܚ ܠܗ، ܗܘ ܠܫܢܢ ܟܡ ܚܠܝܐ، ܗܘ ܫܡܢ ܪܡܐ، ܘܒܬ ܦܝܫܚ ܫܝܦܐ ܘܒܬ ܬܠܩܚ. ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܢ، ܦܪ̈ܓܢܢ ܡܘܚܒ̈ܐ، ܦܘܫܘܢ ܥܡܢ ܟܠ ܒܪܢܡܐ ܕܝܢ، ܩܕ ܐܚܢܢ ܡܨܠܘܝܐ ܝܘܚ ܥܠ ܐܝܩܪܐ ܕܝܘܟܘܢ ܓܘ internet، ܡܨܝܬܘܢ ܚܙܝܬܘܢ ܠܗܘܢ ܓܘ website ܗܓܝܢܐ ܐܬܘܪܝܐ.com، ܥܠ page ܕFacebook ܒܫܡܐ ܕܗܓܝܢܐ ܐܬܘܪܝܐ، ܥܠ channel ܕYouTube ܡܢܕܪܫ ܒܫܡܐ ܕܝܢ، ܘܗܡ ܗܕܟܐ ܚܘܪܙܢ ܦܝܫܐ ܝܢܐ ܡܘܨܠܝܐ ܥܠ ܢܘܗܕܪܐ live ܥܠ ܐܝܩܪܐ ܕܟܠ ܦܪ̈ܓܢܢ ܓܘ ܐܬܪܐ ܕܐܒܗ̈ܬܢ، ܘܚܘܪܙܐ ܕܗܓܝܢܐ ܐܬܘܪܝܐ، ܚܘܪܙܐ ܚܝܐ ܒܐܬܝܐ ܝܢܐ ܥܠ ܐܝܬܘܬܐ ܒܣܢܕܬܐ ܕܡܝܩܪܐ ܣܪܓܘܢ ܘܪܕܐ ܡܢ ܐܬܪܐ ܕEngland. ܡܝܩܪܐ ܣܪܓܘܢ، ܘܒܫܢܬܐ ܚܕܬܐ ܗܘܝܐ ܒܪܝܟܬܐ ܥܠܘܟܘܢ ܘܡܩܪܘܒܐ ܝܘܚ ܠܫܠܡܢ، ܚܘܒܢ ܘܐܝܩܪܢ. ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܢ، ܥܡܢ ܝܠܗ ܙܡܪܐ ܐܬܘܪܝܐ، ܙܡܪܢ ܡܘܚܒܐ ܡܝܩܪܐ ܢܝܢܘܣ ܐܘܫܥܢܐ، ܘܡܢܕܪܫ ܫܡܥܚ ܠܗ ܩܠܐ ܒܣܝܡܐ ܕܢܝܢܘܣ. ܦܩܘܕ ܥܙܝܙܐ، ܡܘܕܝ ܙܡܪܬܐ ܐܕܝܐ ܒܬ ܙܡܪܬ ܥܠ ܐܝܩܪܐ ܕܟܠ ܦܪ̈ܓܢܢ؟ ܦܩܘܕ ܢܝܢܘܣ، ܥܡܢ ܝܬܘܢ. ܝܠܐ. ܕܥܪܚ ܚܕܐ ܥܡܘܟܘܢ ܗܠܒܬ ܒܥܒܕܚ ܚܕܟܡܐ ܙܡܪ̈ܝܬܐ ܥܬܝܩ̈ܐ، ܒܠܟܐ ܐܢܫ̈ܐ ܪܒܐ ܠܐ ܝܢܐ ܫܡܝܥܐ ܒܘܬ ܕܝܗܝ، ܗܠܒܬ ܚܕܐ ܙܡܪܬܐ ܝܠܗ ܕܡܢܚܐ ܡܡܘܢܝ ܬܐܘܡܐ ܢܢܘ، ܘܒܥܒܕܚ ܚܕܐ ܝܢ ܬܪܝ ܙܡܪ̈ܝܬܐ ܕܪܒܝ ܐܒܪ ܡܘܣܐ، ܡܢ ܙܡܪ̈ܝܬܐ ܥܬܝܩ̈ܐ ܗܠܒܬ. ܩܫܡܐ ܒܚܝܠܐ ܕܐܠܗܐ ܓܒܝ ܠܘܟܘܢ. ܡܢ ܘܩܬ ܕܣܡܘܩܐ ܘܡܝܠܢܐ ܡܣܘܩܠܐ ܝܠܗ ܨܕܪܐ ܕܚܠܝܬܝ. ܓܘ ܒܗܘܫܢܐ ܙܝܬܐ ܝܠܗ ܥܠ ܩܛܒܝ ܒܠܢܓܢܝܬܐ ܕܛܘܪ̈ܐ ܪܚܩܐ ܘܪܡܢܐ. ܐܘܦ ܐܢܐ ܦܝܫܢ ܛܝܪܐ ܦܪܚܢ ܛܘܪܐ ܘܒܪܝܬܐ. ܐܬܒܢ ܠܢ ܐܝܠܢ̈ܐ، ܦܪܘܓܐ ܒܫܘܦܪܐ ܕܚܠܝܟܝ، ܓܘ ܥܝܒ̈ܐ ܘܒܚܟܢ̈ܐ ܕܛܘܪ̈ܐ، ܡܬܘܝܐ ܩܬܝ ܢܝܫܢ̈ܐ. ܐܝܟܢܐ ܕܚܘܒܟ ܝܐ ܬܘܡܬܐ ܕܠܒܝ، ܨܝܒܐ ܓܘ ܓܘܒܐ، ܗܠ ܓܘ ܓܘܒܝ. ܐܝܟܢܐ ܕܚܘܒܟ ܝܐ ܬܘܡܬܐ ܕܠܒܝ، ܨܝܒܐ ܓܘ ܓܘܒܐ، ܗܠ ܓܘ ܓܘܒܝ. ܪܚܩܐ ܝܘܢ ܡܢܘܟ ܐܝܐ ܚܫܝܬܐ، ܠܒܝ ܚܫܢܐ ܡܠܝܐ ܚܢܝܬܐ. ܪܚܩܐ ܝܘܢ ܡܢܘܟ ܐܝܐ ܚܫܝܬܐ، ܠܒܝ ܚܫܢܐ ܡܠܝܐ ܡܚܢܝܬܐ. ܠܢܕܝܘ، ܠܢܕܝܘ، ܠܐ ܦܐܫ ܠܒܘ. ܠܢܕܝܘ، ܠܢܕܝܘ، ܠܐ ܦܐܫ ܠܒܘ. ܓܡܝܐ ܕܗܢܕܣܬܢ ܚܠܐ ܒܪܫܝܡܐ، ܚܘܕܝ ܡܝܢܐ ܕܚܠܝܬܢ ܬܡܐ. ܓܡܝܐ ܕܗܢܕܣܬܢ ܚܠܐ ܒܪܫܝܡܐ، ܚܘܕܝ ܡܝܢܐ ܕܚܠܝܬܢ ܬܡܐ. ܘܪܕܐ ܡܟܫܡܝ ܐܢܐ ܒܥܝܢܐ، ܩܐ ܟܠܝܗܝ ܚܝܝ ܩܬܘܟ ܢܛܪܢܐ. ܘܪܕܐ ܡܟܫܡܝ ܐܢܐ ܒܥܝܢܐ، ܩܐ ܟܠܝܗܝ ܚܝܝ ܩܬܘܟ ܢܛܪܢܐ. ܠܢܕܝܘ، ܠܢܕܝܘ، ܠܐ ܦܐܫ ܠܒܘ. ܠܢܕܝܘ، ܠܢܕܝܘ، ܠܐ ܦܐܫ ܠܒܘ. ܒܬ ܒܣܠܡܐ ܕܦܪܐ، ܚܠܝܘܬܐ ܕܦܪܐ، ܒܬ ܒܣܠܡܐ ܕܦܪܐ، ܚܠܝܘܬܐ ܕܦܪܐ، ܕܘܢܝܐ ܠܚܘܒܟ ܡܐ ܣܦܪܐ، ܚܝܡܐ ܡܐܪܥܐ ܚܦܪܐ، ܫܡܪܬ ܠܗ ܟܦܐ ܫܘܦܪܐ. ܕܘܢܝܐ ܠܚܘܒܟ ܡܐ ܣܦܪܐ، ܚܝܡܐ ܡܐܪܥܐ ܚܦܪܐ، ܫܡܪܬ ܠܗ ܟܦܐ ܫܘܦܪܐ. ܗܘܝܬܘܢ ܒܣܝܡ̈ܐ ܦܢܫܡܝܬܐ. ܒܣܝܡܐ ܪܒܐ، ܒܣܝܡܐ ܙܡܪܢ ܡܘܚܒܐ ܢܝܢܘܣ ܐܘܫܥܢܐ ܡܢ ܐܬܪܐ ܕܣܘܝܕܢ. ܪܒܝ ܣܡܝܪ. ܪܒܐ ܗܘܝܬ ܒܣܝܡܐ، ܪܒܝ ܢܝܢܘܣ. ܚܫܚܬܐ ܝܠܗ ܡܕܟܘܪܐ ܩܕ ܢܝܢܘܣ ܠܐ ܝܠܗ ܙܡܪܐ ܒܠܚܘܕ، ܒܠ ܝܠܗ ܐܦ ܪܒܝ ܓܘ ܡܕܪܫܝܬܐ ܪܘܫܡܝܐ ܓܘ ܡܕܝܢܬܐ ܕܚܘܝܒܕܐ ܠܐܟܐ ܒܐܬܪܐ ܕܣܘܝܕܢ. ܟܐ ܡܩܪܐ ܠܫܢܐ ܐܬܘܪܝܐ ܩܐ ܫܒܪ̈ܐ ܘܥܠܝܡ̈ܐ. ܐܝܟ ܕܒܚܙܝܐ ܝܘܚ ܝܠܗ ܚܕ ܐܢܫܐ ܪܒܐ ܟܫܝܪܐ ܘܚܕ ܡܢ ܢܛܘܪ̈ܐ ܕܠܫܢܐ ܐܬܘܪܝܐ ܒܬܪܘܝ ܐܘܪ̈ܚܬܐ، ܒܐܘܪܚܐ ܕܡܩܪܝܬܐ ܘܒܐܘܪܚܐ ܕܙܡܪܐ. ܒܣܡܐ ܓܢܘܟܘܢ، ܙܡܪܢ ܚܒܝܒܐ. ܒܣܝܡܐ ܪܒܐ. ܪܒܝ، ܚܕܟܐ ܕܥܪܚ ܥܠ ܙܒܢܐ ܥܬܝܩܐ، ܥܠ ܙܒܢܐ ܕܡܠܝܟ ܡܠܟܐ ܝܢ ܐܡܦܪܛܘܪܐ. ܙܘܝܚܐ ܕ1 ܒܢܝܣܢ، ܗܪ ܒܕܐܗܐ ܣܝܩܘܡܐ ܗܝ ܥܕܢܐ ܟܐ ܥܒܕܝ ܗܘܘ ܠܗ ܝܢ ܕܐܟܝ ܪܒܝ؟ ܡܨܬ ܝܗܒܬ ܠܢ ܚܕ ܡܛܥܢܘܬܐ ܒܘܬ ܕܐܗܐ ܩܨܬ؟ ܙܘܝܚܐ ܕܪܫ ܫܢܬܐ ܡܨܚ ܕܐܡܪܚ ܣܒܒ ܠܐ ܗܘܐ ܚܕ ܝܘܡܐ، ܒܙܒܢܐ ܕܡܠܝܟ ܡܠܟܘܬܐ ܕܐܬܘܪ، ܟܐ ܫܩܠ ܗܘܐ ܫܘܦܐ 12 ܝܘܡܬ̈ܐ. ܗܠܒܬ ܕܝܐ ܠܐ ܡܨܢ، ܥܕܢܐ ܟܪܝܬܐ ܝܠܗ ܘܠܐ ܒܥܝܚ ܫܩܠܚ ܡܢ ܥܕܢܐ ܕܫܡܥܢ̈ܢ ܚܒܝܒ̈ܐ، ܕܐܡܪܢ ܒܡܠܝܘܬܐ ܒܘܬ ܕܐܢ ܟܫܝܪܘܬܐ ܕܐܗܐ ܙܘܝܚܐ ܕܐܢܝ 12 ܝܘܡܬ̈ܐ. ܣܒܒ ܐܝܬܠܢ ܚܕ ܡܡܠܠܐ ܕܝܠܗ ܓܘ ܦܬܐ ܕܕܦܐ ܕܗܓܝܢܐ ܐܬܘܪܝܐ، ܝܠܗ ܒܘܬ ܙܘܝܚܐ ܕܪܫ ܫܢܬܐ ܩܘܪܒܐ ܕܚܕܐ ܫܥܬܐ ܝܢ ܕܐ ܣܥܬ ܬܡܐ، ܡܦܫܘܩܐ ܝܘܢ ܟܠܝܗܝ ܐܢܝ ܙܘܝܚ̈ܐ، ܝܢ ܐܢܝ ܦܣܘܥܝܬ̈ܐ ܕܫܩܠܝ ܗܘܘ ܠܗ ܓܘ ܙܘܝܚܐ 12 ܝܘܡܬ̈ܐ. ܒܣ ܡܨܚ ܕܐܡܪܚ ܐܢ ܐܪܒܥܐ ܝܘܡܬ̈ܐ ܩܕܡܝ̈ܐ ܝܗܘܐ ܗܘܐ ܩܐ ܡܛܝܒܘܬܐ ܝܢ ܡܗܙܪܬܐ ܕܐܢܝ ܙܘܝܚ̈ܐ ܟܕ ܟܗܢ̈ܐ ܟܦܫܝ ܗܘܘ ܓܘ ܡܬܩܢ̈ܐ ܝܢ ܒܬܝ ܣܓܕܐ، ܗܝܟܠ̈ܐ، ܒܬܝ ܣܓܕܬܐ ܝܢ ܓܘ ܗܝܟܠ̈ܐ، ܘܡܨܠܝ ܗܘܘ ܨܠܘ̈ܬܝܗܝ ܘܩܪܝ ܗܘܘ ܗܠܒܬ ܡܢ ܣܛܘܪ̈ܬܐ ܦܪ̈ܝܫܐ، ܘܡܢܝܗܝ ܦܪܝܫܐܝܬ ܝܘܡܐ ܕܐܪܒܥܐ ܩܪܝ ܗܘܘ ܡܢ ܣܛܘܪܬܐ ܕܐܝܢܘܡܐ ܥܠܝܫ ܕܝܠܗ ܡܦܫܘܩܐ ܝܠܗ ܕܐܟܝ ܝܠܗ ܕܘܢܝܐ ܒܪܝܬܐ. ܘܐܝܬ ܗܘܐ ܡܚܕ ܐܡܪܐ ܝܘܡܢ̈ܐ ܐܚܪ̈ܢܐ ܦܪ̈ܝܫܐ، ܩܐ ܛܘܦܣܐ ܝܘܡܐ ܕܚܡܫܐ ܝܗܘܐ ܝܘܡܐ ܩܐ ܡܠܟܐ، ܡܠܟܐ ܡܛܠܣ ܛܘܠ ܗܘܐ ܚܕ ܕܘܪܐ ܪܒܐ. ܦܝܫܝ ܗܘܘ ܫܩܝܠܐ ܓܢܝܙ̈ܐ ܡܢ ܡܠܟܐ ܚܘܛܪܐ ܕܐܝܕܗ ܘܬܓܐ ܕܪܫܗ ܕܝܢܐ ܪܫܡܐ ܡܠܟܝܐ، ܩܕ ܡܚܙܝ ܩܐ ܡܠܟܐ ܩܕ ܐܝܬ ܝܘܬ ܡܠܟܐ، ܣܒܒ ܐܚܢܝ ܡܨܚ ܫܩܠܚ ܠܗ ܪܫܡܘܟ ܘܡܨܠܚ ܠܘܟ ܡܢ ܟܘܪܣܝܐ ܕܡܠܟܘܬܐ ܐܝܡܢ ܕܒܥܝܚ، ܐܢ ܠܐ ܗܘܬ ܚܕ ܡܠܟܐ ܟܐܢܐ. ܘܐܟܠ ܗܘܐ ܐܦ ܟܦܐ ܝܢ ܟܦܘܠܐ ܡܢ ܪܒ ܟܗܢ̈ܐ، ܘܡܘܕܐ ܗܘܐ ܩܕ ܝܠܗ ܚܕ ܡܠܟܐ ܟܐܢܐ ܩܕ ܡܘܪܚܛܐ ܝܠܗ ܠܡܠܟܘܬܐ ܒܟܐܢܘܬܐ ܘܒܫܪܪܐ. ܘܡܢ ܗܕܟ ܡܕܥܪܝ ܗܘܘ ܐܢܝ ܪܡܙܐ ܕܡܠܟܘܬܐ ܐܠܗ ܕܝܗ ܡܢܕܪܫ. ܘܗܠܒܬ ܝܘܡܢ̈ܐ ܐܚܪ̈ܢܐ، ܗܪ ܝܘܡܐ ܕܚܡܫܐ ܒܬܠܩܐ ܝܠܗ ܐܠܗܐ، ܗܠܒܬ ܡܚܕ ܐܡܪܢ ܐܠܗܐ ܐܫܘܪ ܓܘ ܡܕܝܢܬܐ ܕܐܫܘܪ ܘܐܠܗܐ ܡܪܕܘܟ ܓܘ ܡܕܝܢܬܐ ܕܒܒܠ. ܐܠܗܐ ܦܝܫܐ ܝܠܗ ܚܛܝܦܐ ܒܚܝܠܘ̈ܬܐ ܕܡܘܬܐ، ܝܘܡܐ ܕܚܡܫܐ، ܘܝܘܡܐ ܕܐܫܬܐ ܒܐܬܝܐ ܝܢܐ ܐܠܗ̈ܐ ܐܚܪ̈ܢܐ ܡܛܝܐ ܝܢܐ ܒܐܠܦ̈ܐ، ܝܢ ܐܢܝ ܠܘܬܟ̈ܐ ܓܡܝ̈ܐ، ܒܐܘܪܚܐ ܕܢܗܪ̈ܘܬܐ ܡܛܝܐ ܝܢܐ، ܩܕ ܡܚܠܨܝ ܠܗ ܐܠܗܐ ܐܫܘܪ ܡܢ ܚܦܩܐ ܕܡܘܬܐ. ܠܐ ܝܘܚ ܒܝܕܥܝܐ، ܠܐ ܝܠܗ ܟܬܝܒܬܐ ܕܐܟܝ ܦܠܛܐ ܝܠܗ ܡܢ ܕܐܗܐ، ܝܥܢܝ ܒܕܝܪܐ ܝܠܗ ܡܢܕܪܫ ܩܐ ܝܘܡܐ ܕܫܒܥܐ. ܝܥܢܝ ܚܕ ܡܢܕܝ ܒܚܙܝܐ ܝܘܚ ܩܕ ܬܠܬܐ ܝܘܡܬ̈ܐ ܝܗܘܐ ܗܘܐ ܐܠܗܐ ܓܘ ܚܦܩܐ ܕܡܘܬܐ، ܘܒܕܝܪܐ ܝܠܗ ܩܐ ܝܘܡܐ ܕܫܒܥܐ، ܘܗܕܟ ܗܘܝܐ ܝܠܗ ܚܕܘܬܐ. ܘܝܘܡܐ ܕܬܫܥܐ ܩܐ ܛܘܦܣܐ ܝܗܘܐ ܗܘܐ ܝܘܡܐ ܕܐܙܠܝ ܗܘܘ ܦܠܛܝ ܗܘܘ ܟܢܫ̈ܐ ܘܐܠܗ̈ܐ ܘܡܠܟ̈ܐ ܘܪܚܫܝ ܗܘܘ ܠܒܝܬ ܐܟܝܬܐ. ܒܝܬ ܐܟܝܬܐ ܝܗܘܐ ܚܕ ܒܝܬܐ ܕܘܟܬܐ ܕܙܘܝܚܐ، ܘܕܪ ܡܢ ܡܕܝܢܬܐ ܓܘ ܐܝܠܢ̈ܐ، ܓܘ ܕܘܟܬܐ ܫܦܝܪܬܐ ܘܩܝܢܬܐ، ܬܡܐ ܗܘܐ ܗܘܐ، ܘܕܥܒܕܝ ܗܘܘ ܙܘܝܚܐ ܬܡܐ ܥܡ ܒܣܡ̈ܐ ܘܥܛܪ̈ܐ ܒܣܝܡ̈ܐ ܕܦܪܣܝ ܗܘܘ ܓܘ ܐܐܪ، ܘܥܡ ܡܘܣܝܩܝ ܗܢܝܐܬܐ، ܡܚܕܝܐ ܡܘܣܝܩܝ ܗܢܝܐܬܐ ܕܒܫܡܥܐ ܝܘܚ ܕܝܗ. ܘܐܝܬ ܗܘܐ ܝܘܡܢ̈ܐ ܐܚܪ̈ܢܐ، ܡܚܕܘܢ ܡܪܐ ܠܐ ܝܠܗ ܗܘܓܬ ܫܩܠܢ ܡܢ ܕܐܢܘܟܘܢ، ܟܕ ܐܠܗ̈ܐ ܟܦܫܝ ܗܘܘ ܓܘ ܒܝܬ ܗܝܟܠܐ ܩܕ ܪܫܡܝ ܗܘܘ ܚܠܩܬ ܕܒܪܢܫܐ ܩܐ ܕܗܝ ܫܢܬܐ ܕܒܐܬܝܐ ܝܠܗ. ܘܝܘܡܐ 12 ܝܗܘܐ ܗܘܐ ܝܘܡܐ ܕܫܒܩܬܐ ܒܫܝܢܐ، ܘܐܢܝ ܐܠܗ̈ܐ ܝܬܒܝ ܗܘܘ ܓܘ ܐܠܦܝܗܝ ܘܪܚܫܝ ܗܘܘ ܠܒܬܝܗܝ ܘܥܡܐ ܟܦܫ ܗܘܐ ܩܕ ܡܦܫܛ ܗܘܐ ܠܗ ܒܫܝܢܐ. ܗܕܟܐ ܗܘܐ ܙܘܝܚܐ ܡܚܕ ܐܡܪܝ ܫܩܠ ܗܘܐ 12 ܝܘܡܬ̈ܐ، ܘܐܗܐ ܙܘܝܚܐ ܠܐ ܗܘܐ ܗܘܐ ܒܣ ܙܘܝܚܐ ܕܚܕܘܬܐ ܘܪܘܙܐ، ܒܚܙܝܐ ܝܘܚ ܝܘܬ ܗܘܐ ܓܘܗ ܐܦ ܡܘܬܐ ܘܫܓܘܫܝܐ، ܒܣ ܡܢ ܒܬܪ ܕܐܗܐ ܡܘܬܐ ܘܥܡܐ ܚܫܢܐ ܒܕܝܪܐ ܝܠܗ ܐܠܗܐ ܡܢܕܪܫ ܠܚܝܘܬܐ. ܘܬܡܐ ܡܬܡܘܡܐ ܝܢܐ ܙܘܝܚܐ ܕܚܕܘܬܐ. ܟܕ ܒܚܙܝܐ ܝܘܚ ܝܗܘܐ ܗܘܐ ܙܘܝܚܐ ܬܘܕܝܬܢܝܐ ܘܐܘܡܬܢܝܐ ܗܪ ܒܗܝܓܗ. ܐܗܐ ܡܢܕܝ ܒܣܝܡܐ ܪܒܐ ܪܒܝ. ܡܬܚܪܢ ܕܝܗ. ܒܣܝܡܐ ܪܒܐ ܪܒܝ. ܦܪܓܢܢ ܡܘܚܒ، ܚܕ ܡܢ ܒܢܝ̈ ܐܘܡܬܢ، ܡܝܩܪܐ ܕܘܝܕ ܝܘܢܢܘܦ، ܟܬܝܒܐ ܝܠܗ ܒܝܕ ܦܬܐ ܕܐܘܪܘܣܢܝܐ، ܗܘܝܐ ܒܪܝܟܬܐ ܫܢܬܐ ܚܕܬܐ، ܘܪܒܐ ܒܚܕܝܐ ܝܘܢ ܒܚܙܝܬܐ ܕܐܬܘܪ̈ܝܐ، ܘܫܠܡܐ ܩܐ ܟܠܗ، ܒܣܝܡܐ ܪܒܐ ܡܝܩܪܐ ܕܘܝܕ. ܘܗܘܝܬܘܢ ܒܣܝܡ̈ܐ ܟܠܘܟܘܢ ܩܕ ܒܟܬܒܐ ܝܬܘܢ ܘܒܚܙܝܐ ܝܬܘܢ ܘܥܡܢ ܝܬܘܢ. ܚܘܪܙܢ ܬܡܘܡܐ ܝܘܚ، ܐܝܬܠܢ ܐܪܚܐ ܓܘ ܚܘܪܙܢ، ܐܪܚܐ ܕܐܝܩܪܐ، ܙܡܪܐ ܐܬܘܪܝܐ، ܡܝܩܪܐ ܢܝܢܘܣ ܐܘܫܥܢܐ، ܐܘܦ ܕܝܠܗ ܐܕܝܘܡ ܡܚܕܘܝܢ ܒܩܠܗ ܪܒܐ ܒܣܝܡܐ ܘܒܙܡܪ̈ܝܬܗ ܒܣܝܡ̈ܐ، ܘܐܙܠܚ ܠܩܕܡܐ ܓܘ ܚܘܪܙܢ، ܛܠܒܚ ܡܢ ܡܝܩܪܐ ܢܝܢܘܣ ܚܕܐ ܙܡܪܬܐ ܐܚܪܬܐ ܥܠ ܐܝܩܪܐ ܕܟܠ ܒܢܝ̈ ܐܘܡܬܢ ܩܕ ܐܕܝܐ ܥܡܢ ܝܢܐ. ܝܐ، ܒܣ ܒܥܝܢ ܡܬܚܪܢ ܠܐܟܐ ܚܕ ܡܝܩܪܐ ܫܡܗ ܘܗܝܕ ܫܟܪܘ ܐܡܪܐ ܝܠܗ ܒܣܡܐ ܓܢܘܟ ܩܐ ܙܡܪܢ ܡܘܚܒܐ. ܘܡܝܩܪܬܐ ܢܗܪܝܢ ܡܘܫܐ ܘܠܐ ܝܠܗ ܦܘܢܝܐ ܠܗܡܙܡܬܐ ܕܐܡܝܪܐ ܠܟܝ ܡܢ ܩܕܡ ܥܕܢܐ ܓܢܐ، ܒܐܡܪܐ ܝܠܗ ܗܠܒܬ ܟܬܒ ܠܗ ܒܠܫܢܐ ܥܪܒܝܐ، ܒܐܡܪܐ ܝܠܗ ܗܪ ܗܕܟ ܝܠܗ ܥܙܝܙܬܐ، ܠܝܬ ܒܘܫ ܫܦܝܪܐ ܡܢ ܠܫܢܢ ܘܬܫܥܝܬܢ. ܒܣܝܡܬܐ ܡܝܩܪܬܐ ܢܗܪܝܢ، ܪܒܐ ܪܒܐ ܐܓܪܝܬܐ ܬܡܐ ܒܟܬܒܢ ܝܠܗ، ܗܪ ܡܢ ܕܩܝܩܐ ܩܕܡܝܬܐ ܥܡܢ ܝܠܗ، ܫܠܡܢ ܚܘܒܢ ܘܐܝܩܪܢ ܡܝܩܪܬܐ ܢܗܪܝܢ. ܗܩܬ، ܡܝܩܪܐ ܢܝܢܘܣ. ܗܠܒܬ ܗܕܝܐ ܒܙܡܪܚ ܚܕܐ ܙܡܝܪܬܐ ܡܢ ܕܐܢܝ ܙܡܝܪ̈ܬܐ ܚܕܬ̈ܐ ܕܐܟܝ ܥܒܝܕܐ ܒܢܝ ܒܐܝܐ ܫܢܬܐ ܐܚܪܝܬܐ، ܘܪܒܐ ܐܢܫ̈ܐ ܡܚܒܝ ܠܗ ܐܝܐ ܙܡܝܪܬܐ، ܦܒܘܬ ܗܕܟ ܒܙܡܪܚ ܠܗ ܐܝܐ ܙܡܝܪܬܐ، ܙܡܝܪܬܐ ܫܠܝܬܐ. ܒܚܝܠܐ ܕܐܠܗܐ ܥܓܒܐ ܠܘܟܘܢ، ܙܡܝܪܬܐ ܕܚܘܒܐ. ܚܘܒܐ، ܝܗܒܚ ܠܗ ܒܚܠܨܬܐ ܥܬܝܕܬܐ. ܗܡܙܡܝܬ̈ܐ ܒܣܝܡ̈ܐ، ܦܝܫܚ ܠܗܘܢ ܒܬܪ ܣܦܬ̈ܐ. ܘܐܢ ܐܣܩܚ ܓܘ ܣܗܪܐ ܚܘܒܢ، ܗܪ ܗܘ ܚܘܒܐ ܝܠܗ ܕܡܬܘܬܐ. ܓܘܡܪ̈ܐ ܕܚܘܒܐ ܠܗܝܐ ܒܨܕܪܢ، ܦܠܛܝܢ ܦܘܡܢ ܬܢܚܝܬ̈ܐ. ܘܐܢ ܐܣܩܚ ܓܘ ܣܗܪܐ ܚܘܒܢ، ܗܪ ܗܘ ܚܘܒܐ ܝܠܗ ܕܡܬܘܬܐ. ܓܘܡܪ̈ܐ ܕܚܘܒܐ ܠܗܝܐ ܒܨܕܪܢ، ܦܠܛܝܢ ܦܘܡܢ ܬܢܚܝܬ̈ܐ. ܪܒܝܢܘܟ ܠܐ ܝܠܗ ܚܛܝܬܐ، ܠܐ ܝܠܗ ܚܫܒܐ ܕܘܠܟ ܒܠܐ. ܗܪܘܢܐ ܒܚܟܡܐ ܢܝܢܝ، ܫܘܚ ܕܙܡܝܪܬܐ ܝܘܬ ܒܙܡܪܐ. ܪܒܝܢܘܟ ܠܐ ܝܠܗ ܚܛܝܬܐ، ܠܐ ܝܠܗ ܚܫܒܐ ܕܘܠܟ ܒܠܐ. ܗܪܘܢܐ ܒܚܟܡܐ ܢܝܢܝ، ܫܘܚ ܕܙܡܝܪܬܐ ܝܘܬ ܒܙܡܪܐ. ܕܢܕܢ ܕܝܓܐ ܬܘܝܐ ܕܢܘܫܐ، ܠܐ ܡܘܪܝ ܠܗ ܘܡ ܒܬܚܪܐ. ܐܕܝܘܡ ܘܩܘܕܡܐ ܘܟܠܗ ܕܚܝ̈ܝ، ܗܠ ܕܐܡܪܬ ܠܐ ܦܘܝ ܣܦܪܐ. ܕܢܕܢ ܕܝܓܐ ܬܘܝܐ ܕܢܘܫܐ، ܠܐ ܡܘܪܝ ܠܗ ܘܡ ܒܬܚܪܐ. ܐܕܝܘܡ ܘܩܘܕܡܐ ܘܟܠܗ ܕܚܝ̈ܝ، ܗܠ ܕܐܡܪܬ ܠܐ ܦܘܝ ܣܦܪܐ. ܒܣܝܡܐ. ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ، ܥܙܝܙܐ ܢܝܢܘܣ. ܕܐ ܡܝܩܪܬܐ ܫܡܐ ܕܡܪܝܡ ܘܪܕܐ ܒܟܬܒܐ ܝܠܗ ܘܡܒܪܘܟܐ ܝܠܗ ܐܦ ܐܝܢ ܫܢܬܐ ܐܬܘܪܝܬܐ ܚܕܬܐ ܘܐܦ ܫܢܬܟܝ ܗܘܝܐ ܚܕܬܐ ܡܝܩܪܬܐ ܡܪܝܡ. ܠܐ ܝܕܥܢ ܚܕ ܓܗܐ ܠܐ ܓܫܘܩܐ، ܠܐ ܝܕܥܢ ܐܢ ܐܝܬ ܐܢܫ̈ܐ ܐܚܪ̈ܢܐ ܟܬܝܒܐ ܘܐܢܐ ܠܐ ܚܙܝܐ ܠܗ. ܠܐ ܝܕܥܢ ܡܝܩܪܬܐ ܓܢܐ ܐܝܬ ܐܢܫ̈ܐ ܐܚܪ̈ܢܐ ܟܬܝܒܐ ܘܐܢܐ ܠܐ ܚܙܝܐ. ܒܟܬܒܐ ܝܢܐ ܘܐܢܐ ܠܐ ܝܘܢ ܡܡܛܘܝܐ ܟܠ ܚܙܢ ܘܦܚܠܝܬܘܢ ܠܢ، ܣܒܒ ܪܒܐ ܥܣܩܐ ܝܠܗ ܘܒܗܘܚ ܥܡܘܟܘܢ ܓܘ ܚܘܪܙܐ ܘܒܚܙܚ ܠܗܘܢ ܟܠ ܟܬܝܒܝܬܘܟܘܢ، ܘܐܕܝܐ ܓܪܘܒܢ ܗܘܐ ܐܢܐ ܕܚܙܢ ܗܘܐ، ܚܙܐ ܠܝ ܩܕ ܡܝܩܪܬܐ ܡܪܝܡ ܒܠܫܢܐ ܥܪܒܝܐ، ܓܪܘܒܢ ܗܘܐ ܬܪܓܡܢ ܗܘܐ ܠܗܘܢ، ܐܝܢܐ ܩܘܠܐ ܥܒܕܐ ܝܘܚ ܩܕ ܟܠ ܐܓܪ̈ܝܬܘܟܘܢ ܒܬ ܚܙܚ ܠܗܘܢ، ܦܚܠܝܬܘܢ ܠܢ ܐܢ ܒܥܕܢܐ ܟܠ ܠܐ ܝܘܚ ܒܚܙܝܐ. ܪܒܝ ܣܡܝܪ، ܠܐ ܝܘܢ ܒܝܕܥܝܐ، ܐܝܬܠܘܟ ܐܚܪܢܐ ܡܘܕܥܢܘܝܬ̈ܐ ܝܗܒܬ ܒܘܬ ܫܢܬܐ ܚܕܬܐ، ܒܘܬ ܙܘܝܚܐ ܕܫܢܬܐ ܚܕܬܐ، ܒܘܬ ܕܐܢܝ 12 ܝܘܡܢ̈ܐ، ܩܕ ܕܐܟܝ ܕܦܘܩܕ ܠܘܟ ܡܢ ܩܕܡ ܥܕܢܐ، ܡܙܝܘܚܐ ܗܘܐ ܐܗܐ ܫܢܬܐ ܚܕܬܐ ܕܐܢܝ 12 ܝܘܡܢ̈ܐ. ܚܕ ܡܘܕܥܢܘܬܐ ܦܩ. ܡܕܟܪܝ، ܐܝܬ ܡܡܠܠܐ ܦܪܝܣܐ ܐܝܬ ܟܠܢ، ܝܥܢܝ ܗܡܙܡ ܒܡܠܝܘܬܐ، ܒܣ ܡܨܚ ܕܐܡܪܚ ܩܕ ܪܒܐ ܡܢ ܕܐܢܝ ܥܝܕ̈ܐ ܕܝܢ ܕܙܒܢܐ ܕܡܠܝܚ ܡܠܟܘܬܐ ܗܠܐ ܦܝܫܐ ܝܢܐ ܐܕܝܘܡ ܝܘܡܐ ܡܚܘܡܝܐ. ܩܐ ܛܘܦܣܐ ܐܝܬܠܢ ܕܐܡܪܚ ܠܗ ܕܩܢܐ ܕܢܝܣܢ، ܩܕ ܒܢܝܣܢ̈ܐ ܘܓܘ ܡܬܘܬ̈ܐ ܕܓܘ ܐܬܘܪ، ܟܐ ܡܬܝ ܗܠ ܐܕܝܘܡ ܝܘܡܐ ܐܢܫ̈ܐ ܡܬܝ ܓܠܐ ܥܠ ܬܪܥܐ، ܘܐܝܐ ܒܙܒܢܐ ܕܡܠܝܚ ܡܠܟܘܬܐ، ܡܠܟܐ ܦܠܛ ܗܘܐ ܠܚܩܠܐ ܘܡܝܬܐ ܗܘܐ ܚܕܐ ܕܣܬܐ ܕܣܗܪ̈ܐ، ܘܡܬܒ ܗܘܐ ܠܗ ܚܕܪ̈ܘܢܐ ܕܨܠܡܐ ܕܗܝܟܠܐ، ܨܠܡܐ ܕܐܠܗܐ ܐܫܘܪ ܓܘ ܗܝܟܠܐ. ܘܚܕ ܡܢܕܝ ܐܚܪܢܐ، ܠܐ ܡܘܕܟܪܝ، ܚܕ ܡܢ ܕܐܢܝ ܝܘܡܢ̈ܐ ܕܙܘܝܚܐ، ܝܗܘܐ ܗܘܐ ܝܘܡܐ ܕܙܘܘܓܐ ܟܕ ܐܠܗܐ ܐܫܘܪ ܓܒܪ ܗܘܐ، ܦܝܫ ܓܒܪ ܗܘܐ ܩܐ ܐܠܗܬܐ ܥܫܬܪ. ܘܒܗܘ ܝܘܡܐ ܪܒܐ ܙܘܓ̈ܐ ܓܒܪܝ ܗܘܘ، ܡܙܝܚܝ ܗܘܘ. ܘܩܕ ܠܝܬ ܗܘܐ، ܝܥܢܝ، ܕܘܟܢ̈ܐ ܡܠܝܢ̈ܐ ܟܕ ܪܒܐ ܒܓܘܪܐ ܝܢܐ، ܘܐܢܫ̈ܐ ܠܐ ܡܨܝ ܗܘܘ ܕܐܙܠܝ ܗܘܘ ܗܕܪܝ ܗܘܘ ܚܕ ܚܠܘܠܐ ܕܚܕ ܙܘܓܐ ܘܠܐ ܐܙܠܝ ܗܘܘ ܠܕܚܕ ܐܚܪܢܐ ܐܢ ܐܝܬ ܗܘܐ ܐܢܫ̈ܐ ܪܒܐ ܝܢ ܚܒܪ̈ܘܬܐ ܪܒܐ. ܩܐ ܗܕܟܐ ܟܠܗ ܐܢܝ ܟܠܘ̈ܬܐ ܐܙܠܝ ܗܘܘ ܡܒܝܬܐ ܠܒܝܬܐ ܩܕ ܐܢܫ̈ܐ ܚܙܝ ܗܘܘ ܠܗ ܓܘ ܠܒܝܫܬܐ ܕܟܠܘܬܐ، ܓܘ ܠܒܝܫܬܐ ܕܟܠܬܐ. ܘܐܦ ܥܝܕܐ ܦܝܫܐ ܝܠܗ ܟܣܠܢ ܗܠ ܐܕܝܘܡ ܝܘܡܐ، ܐܝܐ ܕܥܒܕܚ ܠܗ ܕܐܡܪܚ ܠܗ ܟܠܘ ܣܘܠܩܐ. ܐܝܟ ܕܒܚܙܝܐ ܝܘܚ ܚܒܝܒܝ، ܐܝܬܠܢ ܪܒܐ ܡܢ ܕܐܝ ܝܪܬܘܬܐ ܥܬܝܩܬܐ ܦܝܫܐ ܝܠܗ ܓܘ ܚܝܘܬܢ، ܘܪܒܐ ܡܢ ܕܐܢܝ ܥܝܕ̈ܐ ܡܢ ܒܬܪ ܕܐܬܘܪ̈ܝܐ ܫܩܠ ܠܗ ܡܫܝܚܝܘܬܐ، ܗܪ ܡܘܪܢܐ ܓܘ ܡܫܝܚܝܘܬܐ، ܘܐܕܝܘܡ ܝܘܡܐ ܒܚܫܒܐ ܝܘܚ ܪܒܐ ܡܢܗ ܥܝܕ̈ܐ ܝܢܐ ܥܝܕ̈ܐ ܕܡܫܝܚܝܘܬܐ، ܐܝܢܐ ܒܚܙܝܐ ܝܘܚ ܫܪܫܝܗܝ ܝܠܗ ܐܠܦܝ̈ܐ ܕܫܢ̈ܐ ܡܢ ܩܕܡ ܡܫܝܚܐ. ܠܐ ܒܥܝܢ ܗܠܒܬ ܫܩܠܢ ܥܕܢܐ ܡܢܘܟܘܢ. ܐܚܢܢ ܟܠܢ ܨܗܝ̈ܐ ܝܘܚ ܕܫܡܥܚ ܙܡܝܪ̈ܝܬܐ ܐܚܪ̈ܢܐ ܕܙܡܪܢ ܡܘܚܒܐ. ܡܘܕܝ ܒܐܡܪܐ، ܡܝܩܪܬܐ ܓܢܐ؟ ܗܠܒܬ ܪܒܝ ܣܡܝܪ، ܒܣܝܡܐ ܪܒܐ ܩܐ ܕܐܗܐ ܦܘܫܩܐ، ܩܐ ܕܐܗܐ ܡܘܕܥܢܘܬܐ ܕܝܗܒܐ ܠܘܟ ܥܠ ܐܝܩܪܐ ܕܟܠ ܦܪ̈ܓܢܢ ܡܘܚܒ̈ܐ، ܘܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ، ܫܡܥܚ ܠܗ ܩܠܐ ܒܣܝܡܐ ܕܐܪܚܢ، ܐܪܚܐ ܕܐܝܩܪܐ ܕܚܘܪܙܐ ܕܗܓܝܢܐ ܐܬܘܪܝܐ، ܙܡܪܐ ܐܬܘܪܝܐ ܡܝܩܪܐ ܢܝܢܘܣ ܐܘܫܥܢܐ، ܘܐܚܢܢ ܩܘܪܒܐ ܒ2 ܣܥܬ̈ܐ ܝܘܚ ܥܡܘܟܘܢ ܦܪ̈ܓܢܢ ܡܘܚܒ̈ܐ، ܠܐ ܒܥܝܚ ܡܪܝܚܚ ܠܗ ܥܠܘܟܘܢ، ܡܣܩܕܚ ܩܬܘܟܘܢ، ܘܐܕܝܐ ܫܡܥܚ ܠܗ ܩܠܐ ܒܣܝܡܐ ܕܙܡܪܢ، ܘܡܢ ܒܬܪ ܗܕܐ ܚܘܪܙܢ ܚܬܡܚ ܠܗ. ܦܘܫܘܢ ܥܡܢ. ܦܩܘܕ، ܥܙܝܙܐ ܢܝܢܘܣ. ܕܪܚ ܠܙܡܪܐ، ܥܒܕܚ ܠܗ ܚܕܟܡܐ ܙܡܝܪ̈ܬܐ ܐܚܪ̈ܢܐ. ܥܒܕܚ ܚܕ ܒܢܕܐ، ܥܒܕܚ ܙܡܝܪܬܐ. ܦܩܕܘ ܡܝܩܪܐ. ܐܙܢ ܬܝܒܐ ܡܘܪܩܡܢܝ ܒܘܬ ܩܪܚ ܫܛܪܢܬܐ ܕܬܚܝ. ܐܙܢ ܬܝܒܐ ܡܘܪ ܐܠܒܐ ܫܬܘ ܕܟܠܐ ܩܡܘ ܡܚܐ. ܗܪ ܒܪܚܫܐ ܗܘܐ ܝܢ ܕܪܩܘܒܠܗ ܝܕܥܬ ܒܪܐ ܡܢܝ ܒܚ. ܠܐ ܐܡܪܬ ܠܐ ܡܘܪ ܕܘܓܠܐ ܝܘܢ ܠܒܢ ܣܩܝܕܐ ܕܪܕܐ ܘܕܐ. ܐܙܢ ܡܢܝ، ܒܬ ܩܪܚ ܫܛܪܢܬܐ ܬܡܝ، ܐܙܢܬܐ ܗܘܐ ܕܡܪܝ ܐܠܦܐ، ܫܬܚ ܟܠܐ ܩܐ ܡܘܡܬܐ، ܗܪ ܒܪܚܫܐ ܗܘܐ ܝܢ ܕܓܘܠܐ، ܝܢ ܛܠܒܪܐ ܡܢܝ ܒܟܐ. ܠܐ ܐܡܪܬ ܠܐ ܡܪܝ ܕܘܓܠܝܘܢ، ܠܝܬ ܡܣܩܝܕܐ ܕܪܕܐ ܘܕܟܐ. ܡܘܕܝ ܕܐܡܪܐ ܡܪܝ ܕܐܟܝ، ܠܐ ܝܢܐ ܓܡܘܥܐ ܚܝܠܝ، ܚܘܟܡܐ ܠܐ ܗܡܢܐ ܛܠܝ، ܐܝܕܝ ܒܪܫ ܠܒܝ ܡܘܬ ܘܠܝ، ܡܐ ܐܡܪܢܐ ܟܦܘܪܬܐ ܗܘܐ، ܠܐ ܠܐ ܡܨܢ ܠܐ ܗܢܝܐ ܠܝ، ܕܡܥܝ ܡܓܒܠ ܨܠܝ ܠܨܨܝ، ܨܠܝ ܠܨܕܪܝ، ܫܠܐ ܩܐܠܝ، ܡܐ ܐܡܪܢܐ ܟܦܘܪܬܐ ܗܘܐ، ܠܐ ܠܐ ܡܨܢ ܠܐ ܗܢܝܐ ܠܝ. ܒܣܝܡܐ ܪܒܐ، ܒܣܝܡܐ، ܒܣܝܡܐ ܚܝܬ. ܪܒܝ ܣܡܝܪ، ܐܕܝܐ ܐܝܬ ܗܘܐ ܠܝ ܦܪܣܬ ܚܙܢ ܗܘܐ ܚܕܟܡܐ ܐܓܪ̈ܝܬܐ ܕܩܕ ܩܘܒܠܐ ܝܘܚ. ܐܕܝܐ ܕܝܘܚ ܒܚܙܝܐ ܒܪܬܘܟ ܪܒܝ ܣܡܝܪ، ܪܒܝܟܐ ܚܘܫܒܐ. ܒܪܝܟܬܐ ܫܢܬܐ ܚܕܬܐ. ܒܣܡܬܐ ܪܒܝܟܐ، ܒܣܡܬܐ. ܒܣܡܬܐ ܥܙܝܙܬܐ. ܒܪܝܟܬܐ ܒܪܬܝ. ܒܣܡܬܐ. ܚܕ ܡܝܩܪܐ ܟܬܝܒܢ ܠܗ، ܦܚܠܬܐ ܪܒܝ ܣܡܝܪ، ܚܕ ܡܝܩܪܐ ܟܬܝܒܢ ܠܗ، ܠܐ ܝܘܚ ܡܨܝܐ ܡܚܙܚ ܠܗܘܢ ܟܬܝܒܝ̈ܬܗ ܣܒܒ ܪܒܐ ܝܢܐ، ܘܕܘܟܬܐ ܠܐ ܝܠܗ ܡܠܝܢܬܐ ܩܕ ܡܚܙܚ ܠܗܘܢ، ܒܥܝܢ ܩܪܝܢ ܠܗܘܢ. ܡܝܩܪܐ ܚܒܝܒ ܣܠܝܒܘ، ܒܣܡܐ ܓܢܘܟܘܢ، ܒܪܝܟܬܐ ܪܫܐ ܕܫܢܬܐ، ܪܫܐ ܫܢܬܐ ܐܬܘܪܝܐ ܠܘܟܘܢ، ܡܝܩܪܬܐ ܓܢܐ، ܪܒܝ ܣܡܝܪ ܘܙܡܪܐ ܡܘܚܒܐ ܢܝܢܘܣ ܐܘܫܥܢܐ، ܘܙܡܪܬܐ ܛܠܝܒܘܢ ܗܘܐ ܩܡ ܚܕܟܐ، ܒܣܝܡܐ ܙܡܝܪܐ ܠܘܟ. ܗܘܝܬܘܢ ܪܒܐ ܒܣܝܡܐ. ܒܣܝܡܐ ܪܒܐ ܚܒܝܒ. ܘܐܝܬ ܚܕ ܡܝܩܪܐ ܚܙܐ ܗܘܐ ܠܝ ܡܢ ܩܕܡ ܥܕܢܐ، ܫܡܗ ܪܙܘܩ ܚܢܘ، ܪܙܘܩ ܪܣܘܝܢܐ ܚܢܘ، ܚܫܒܢ ܪܣܘܝܢܐ ܝܠܗ ܫܡܐ ܕܒܪܬ ܙܘܓܗ. ܒܪܘܟܐ ܝܠܗ ܫܢܬܐ، ܒܣܝܡܐ ܡܝܩܪܐ ܪܙܘܩ، ܐܦ ܫܢܬܘܟܘܢ ܚܕܬܐ ܒܪܝܟܬܐ. ܘܡܝܩܪܬܐ ܡܪܝܡ ܘܪܕܐ ܒܟܬܒܐ ܝܠܗ، ܒܐܡܪܐ ܝܠܗ ܒܣܝܡܐ ܪܒܐ ܩܐ ܕܐܗܐ ܚܘܪܙܐ ܫܦܝܪܐ ܕܡܘܩܪܒ ܠܘܟܘܢ. ܗܘܝܬ ܒܣܝܡܬܐ ܡܝܩܪܬܐ ܡܪܝܡ، ܐܚܢܝ ܪܒܐ ܒܚܕܝܐ ܝܘܚ ܕܫܩܠܘܬܘܢ ܒܘܣܡܐ ܒܕܐܗܐ ܚܘܪܙܢ ܘܫܡܥܬܐ ܠܙܡܪܐ ܡܗܢܝܢܐ ܕܙܡܪܢ ܡܘܚܒܐ ܢܝܢܘܣ ܐܘܫܥܢܐ، ܘܗܠܒܬ ܐܢܝ ܡܘܣܝܩܪ̈ܐ ܡܗܝܪ̈ܐ ܫܒ̈ܐ ܘܓܣܘܪ ܡܝܩܪ̈ܐ. ܐܘܦ ܡܝܩܪܬܐ ܡܪܝܡ ܟܬܝܒܬܐ ܝܠܗ ܙܡܪܬܐ ܪܒܐ ܒܣܝܡܬܐ، ܘܒܣܝܡܬܐ ܪܒܐ ܡܝܩܪܬܐ ܡܪܝܡ، ܡܫܘܪܝܐ ܕܚܘܪܙܐ ܗܡ ܥܡܢ ܝܠܗ، ܘܪܒܐ ܪܒܐ ܒܟܬܒܢ ܝܠܗ، ܘܡܝܩܪܬܐ ܢܗܪܝܢ ܩܕ ܪܒܐ ܟܬܝܒܬܐ ܗܘܐ. ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܚܘܒܘܟܘܢ ܩܕ ܡܚܙܘܝܐ ܝܬܘܢ، ܐܝܬܠܢ ܐܝܩܪܐ ܒܟܠ ܚܕ ܡܢܘܟܘܢ. ܪܒܝ ܣܡܝܪ، ܒܚܫܒܢ ܡܛܝܐ ܝܘܚ ܥܠ ܚܘܬܡܐ ܕܚܘܪܙܢ، ܡܣܒܒ ܕܐܟܝ ܕܐܡܪܝ ܩܘܪܒܐ ܕ2 ܣܥܬ̈ܐ ܝܘܚ ܓܘ ܚܘܪܙܐ ܚܝܐ، ܐܦܢ ܕܗܘܝܢ ܠܗ ܚܕܟܡܐ ܟܬܪ̈ܐ، ܐܝܢܐ ܠܐ ܡܣܩܕܚ ܠܗܘܢ ܦܪ̈ܓܢܢ ܘܚܬܡܚ ܠܗ ܚܘܪܙܐ. ܦܩܘܕ ܪܒܝ ܣܡܝܪ. ܚܒܝܒܝ، ܟܕ ܝܕܥܚ ܐܚܢܢ ܐܬܘܪ̈ܝܐ ܫܪܫܢ ܝܠܗ ܡܢ ܡܬܘܬܐ، ܡܢ ܙܒܢ̈ܐ ܥܬܝܩ̈ܐ ܘܗܠ ܐܢܝ ܙܒܢ̈ܐ ܐܚܪ̈ܝܐ ܡܢ ܒܬܪ ܦܪܦܣܬܢ ܓܘ ܡܕܝܢܬܐ ܘܓܘ ܐܬܪ̈ܘܬܐ ܕܓܠܘܬܐ، ܟܕ ܝܘܚ ܒܢܘܢ̈ܐ ܘܢܘܓ̈ܐ ܕܐܟܪ̈ܐ. ܘܒܢܝܣܢ̈ܐ ܟܠ ܐܟܪܐ ܡܪܡ ܗܘܐ ܒܝܕܬ̈ܐ ܘܨܠܐ ܗܘܐ ܦܘܠܚܢܐ ܩܫܝܐ ܓܘ ܚܩܠܬ̈ܐ ܘܓܘ ܟܪ̈ܡܢܐ، ܗܠ ܟܠܗ ܩܝܛܐ ܗܠ ܟܪ̈ܝܐ، ܩܕ ܫܩܠܝ ܗܘܘ ܥܠܬܐ ܕܚܙܕܐ ܩܐ ܬܘܪܣܝܐ ܕܓܢܐ ܕܟܠܗ ܫܢܬܐ. ܐܕܝܘܡ ܝܘܡܐ ܚܕ ܡܪܐ ܒܘܫܝܘܬܐ ܝܢ ܙܘܥܐ ܕܐܬܘܪ̈ܝܐ ܝܘܚ ܓܘ ܐܬܪ̈ܘܬܐ ܕܓܠܘܬܐ ܝܢ ܒܚܝܐ ܓܘ ܡܕܝܢܬܐ، ܪܚܩܘܚ ܡܢ ܐܪܥܐ، ܪܚܩܘܚ ܡܢ ܙܪܘܥܬܐ، ܐܝܢܐ ܐܝܬܠܢ ܠܫܢܢ ܘܐܝܬܠܢ ܡܪܕܘܬܢ. ܐܦ ܐܚܢܢ ܒܕܘܡܝܐ ܕܐܢܝ ܐܟܪ̈ܐ ܡܪܡܚ ܠܗܘܢ ܒܝܕܬܢ ܘܨܠܚ ܓܘ ܚܩܠܐ ܕܠܫܢܢ ܘܡܪܕܘܬܢ، ܩܕ ܝܠܦܚ ܩܪܝܐ ܒܠܫܢܢ، ܩܪܝܐ ܘܟܬܒܐ، ܐܢ ܟܬܒܐ ܠܐ ܒܘܫ ܐܣܩܐ ܝܠܗ، ܐܝܢܐ ܩܪܝܬܐ ܕܠܫܢܐ ܘܠܐ ܕܟܠ ܐܬܘܪܝܐ ܫܪܝܪܐ ܕܩܪܐ ܠܗ. ܘܡܓܪܒܚ ܟܡܐ ܕܡܨܚ ܕܗܘܐ ܠܫܢܢ ܕܟܝܐ، ܝܠܦܚ ܚܫܚܬܐ ܕܓܢܢ، ܠܐ ܡܦܠܚܚ ܩܕ ܢܘܟܪ̈ܝܐ. ܐܝܐ ܟܝܢܝܬܐ ܝܠܗ ܕܚܫܚܬܐ ܘܡܠ̈ܐ ܢܘܟܪ̈ܝܐ ܓܘ ܟܠܝܗܝ ܠܫܢ̈ܐ، ܘܐܘܢ ܐܝܡܢ ܕܠܝܬܠܢ ܡܠ̈ܐ ܕܓܢܢ، ܡܬܚ ܕܢܘܟܪ̈ܝܐ ܠܐ ܝܠܗ ܚܕ ܡܢܕܝ، ܐܝܢܐ ܐܢ ܐܝܬܠܢ ܓܢܢ ܘܠܐ ܡܦܠܚܚ ܠܗ ܘܡܦܠܚܚ ܕܢܘܟܪ̈ܝܐ، ܪܒܐ ܡܢܚܦܢܬܐ ܝܠܗ ܘܡܦܫܡܢܬܐ ܝܠܗ. ܐܢܐ ܐܘܐ ܡܢܕܝ ܒܥܝܢ ܗܘܐ، ܐܝܐ ܒܥܘܬܐ ܐܝܬܠܝ ܡܢ ܟܠܘܟܘܢ، ܩܕ ܚܡܚ ܠܗ ܘܢܛܪܚ ܠܗ ܠܫܢܢ، ܠܫܢܐ ܕܟܝܐ ܝܠܗ ܒܐܠܦ̈ܐ ܕܫܢ̈ܐ، ܘܕܠܐ ܕܐܗܐ ܠܫܢܐ ܠܐ ܡܨܚ ܗܘܐ ܕܗܘܚ ܗܘܐ ܘܫܩܠܚ ܗܘܐ ܡܢܘܟܘܢ، ܟܕ ܟܠ ܚܕ ܡܢܢ ܝܠܗ ܓܘ ܚܕ ܐܬܪܐ ܦܪܝܫܐ، ܘܟܠ ܐܢܝ ܐܬܪ̈ܘܬܐ ܐܝܬܢ ܠܫܢ̈ܐ ܦܪ̈ܝܫܐ، ܐܝܢܐ ܐܗܐ ܠܫܢܐ ܕܐܟܝ ܝܠܗ ܡܚܝܘܕܐ ܠܢ ܩܕ ܡܨܝܘܚ ܦܪܡܚ ܚܕܕܐ ܐܝܟܐ ܕܗܘܚ، ܫܡܥܚ ܠܚܕܕܐ ܘܫܡܥܚ ܙܡܝܪ̈ܝܬܢ ܘܥܝܕ̈ܢ ܐܚܪ̈ܢܐ ܕܝܢܐ ܐܣܝܪ̈ܐ ܒܝܪܬܘܬܢ ܕܐܟܝ ܪܝܬܐ ܝܠܗ ܡܢ ܐܒܗ̈ܬܢ. ܐܗܐ ܡܢܕܝ ܒܥܝܢ ܗܘܐ ܕܐܡܪܢ ܗܘܐ ܠܗ، ܘܪܒܐ ܒܛܥܢܐ ܝܘܢ ܡܢܬܐ ܡܢ ܡܝܩܪܐ ܡܘܚܒܐ، ܙܡܪܢ ܢܝܢܘܣ ܐܘܫܥܢܐ، ܘܐܦ ܐܢܝ ܬܪܝ ܡܘܣܝܩܪ̈ܐ ܡܗܝܪ̈ܐ، ܫܒܐ ܘܓܣܘܪ، ܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ ܕܝܗܒܠܘܟܘܢ ܡܢ ܥܕܢܘܟܘܢ ܘܫܘܪܟܠܘܟܘܢ ܥܡܢ ܓܘ ܕܐܗܐ ܚܘܪܙܐ ܡܗܢܝܢܐ. ܦܫܡܬܐ ܓܘܪܬܐ ܗܘܐ ܠܗ ܬܘܪܩܠܐ ܡܢ ܫܘܪܝܐ ܠܐ ܡܨܐ ܠܢ ܫܪܚ ܗܘܐ ܒܥܕܢܐ، ܣܒܒ ܐܝܟ ܕܝܕܥܝܬܘܢ ܐܝܡܢ ܕܝܠܗ ܫܘܠܐ ܕܬܘܩܢܐ ܘܐܢܬܪܢܬ، ܒܗܘܝܐ ܝܠܗ ܥܣܩܘܝܬ̈ܐ ܚܕ ܚܕ ܓܗ̈ܐ ܘܡܪܩܘܠܐ ܝܠܗ ܗܠ ܕܐܟܝ ܡܨܝܐ ܕܫܪܚ ܠܗܘܢ ܐܢܝ ܩܛܪ̈ܐ. ܘܡܢܕܪܫ ܐܝܟ ܕܒܚܙܝܐ ܝܘܚ، ܐܢܬܪܢܬ ܠܐ ܝܠܗ ܪܒܐ ܚܝܠܢܬܐ ܒܕܘܟܬܐ ܕܝܬܝܒܐ ܙܡܪܢ ܘܡܘܣܝܩܪܢ. ܐܝܢܐ ܙܡܝܪ̈ܝܬܐ، ܐܢ ܪܒܐ ܕܡܝܩܪܐ ܢܝܢܘܣ ܦܝܫܐ ܝܢܐ ܦܪܝܣܐ ܓܘ ܐܢܬܪܢܬ، ܡܨܝܬܘܢ ܫܡܥܝܬܘܢ ܠܗܘܢ، ܫܡܥܝܬܘܢ ܠܗܘܢ ܬܡܐ. ܘܡܚ ܡܘܕܟܪܝ ܡܩܕܡ ܥܕܢܐ، ܐܚܢܢ ܫܬܚ ܒܚܘܒܐ ܕܚܕܕܐ، ܫܬܚ ܒܐܗܐ ܫܢܬܐ ܚܕܬܐ ܩܕ ܗܘܝܐ ܡܢܬܝܢܬܐ ܩܐ ܒܢܝ̈ ܐܘܡܬܢ ܟܠܝܗܝ. ܘܐܢܐ ܒܐܡܪܐ ܝܘܢ ܒܚܘܒܐ ܕܡܠܟܐ ܘܡܠܟܬܐ ܘܒܚܘܒܘܟܘܢ ܟܠܘܟܘܢ. ܒܣܝܡܐ ܪܒܐ ܣܡܝܪ، ܒܣܝܡܐ ܪܒܐ ܩܐ ܕܐܢܝ ܚܒܪ̈ܢܐ ܫܦܝܪ̈ܐ ܕܐܡܝܪܐ ܠܘܟ ܘܢܢܝ ܠܘܟ، ܘܐܝܩܪܐ ܗܘܐ ܩܬܝ ܐܕܝܘܡ ܒܕܐܗܐ ܝܘܡܐ ܕܝܠܢܝܐ ܗܘܝܢ ܗܘܐ ܥܡܘܟ ܓܘ ܚܘܪܙܐ، ܓܘ ܕܐܗܐ ܚܘܪܙܐ ܫܦܝܪܐ ܐܦܢ ܕܗܘܝܢ ܠܗ ܟܬܪܐ، ܘܒܣܝܡܐ ܪܒܐ ܩܐ ܟܠ ܡܢܕܝ، ܩܐ ܟܠ ܥܒܕܘܝܬ̈ܐ ܕܩܕ ܥܒܕܐ ܝܘܬ ܐܢܝ ܟܡܐ ܫܢ̈ܐ ܓܘ ܕܦܐ ܕܗܓܝܢܐ ܐܬܘܪܝܐ. ܘܐܕܝܐ ܟܐ ܝܕܥܚ ܠܗܘܢ ܐܪܚܢ ܡܘܚܒܐ ܙܡܪܢ ܢܝܢܘܣ ܐܘܫܥܢܐ ܘܡܘܙܝܩܪܐ ܩܕ ܝܢܐ ܚܒܪ̈ܘܬܐ ܕܢܝܢܘܣ، ܐܓܪܬܘܟܘܢ ܚܪܬܐ ܩܐ ܦܪ̈ܓܢܢ ܩܐ ܟܠ ܫܡܥܢ̈ܢ ܘܚܙܝܢ̈ܢ ܓܘ ܕܐܗܐ ܚܘܪܙܐ. ܢܝܢܘܣ؟ ܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ ܡܝܩܪܬܐ ܓܢܐ ܘܡܝܩܪܐ ܣܡܝܪ ܥܙܝܙܐ. ܗܠܒܬ ܛܥܢܢ ܕܡܢܬܐ ܡܢܘܟܘܢ ܡܐܟ ܕܐܡܝܪ ܗܘܐ ܠܝ ܒܫܘܪܝܐ ܕܝܗܒܠ ܠܘܟܘܢ ܩܐ ܕܝܝ ܐܗܐ ܦܘܪܣܬ ܕܙܝܚ ܡܚܕܕܐ ܐܗܐ ܝܘܡܐ ܒܪܝܟܐ، ܝܘܡܐ ܕܪܫ ܫܢܬܐ ܐܬܘܪܝܬܐ. ܘܒܛܠܒܢ ܕܗܘܝܐ ܫܢܬܐ ܕܒܐܬܝܐ ܝܠܗ ܫܢܬܐ ܕܥܒܪܢ ܓܘܗ، ܗܠܒܬ ܫܢܬܐ ܕܫܝܢܐ ܘܫܠܡܐ، ܫܢܬܐ ܕܚܕܘܬܐ، ܫܢܬܐ ܕܫܠܝܘܬܐ ܩܐ ܟܠܗ ܒܪܢܫܘܬܐ ܘܦܪܩܝ ܡܢ ܫܓܘܫܝ̈ܐ ܕܥܒܝܪܐ ܝܢܐ ܓܘܗ ܒܗܝ ܫܢܬܐ ܕܥܒܪܗ. ܥܒܕܚ ܚܕ ܙܡܝܪܬܐ ܐܚܪܝܬܐ ܗܠܒܬ، ܘܛܥܢܢ ܕܡܢܬܐ ܡܢ ܟܠ ܐܢܫ̈ܐ ܕܥܒܝܪܐ ܘܫܘܪܟ ܠܢ ܥܡܢ ܒmessage ܘܗܠܒܬ ܠܐ ܝܘܚ ܚܙܝܐ، ܒܠܟܐ ܐܝܬ ܗܘܐ ܐܢܫ̈ܐ ܛܠܒܐ ܙܡܝܪ̈ܬܐ، ܒܣ إن شاء الله ܒܥܕܢܬܐ ܐܚܪܢܐ ܒܬ ܗܘܐ ܠܢ ܬܦܩܝܬܐ ܘܡܓܪܒܚ ܚܙܚ ܡܘܕܝ ܒܥܝ ܡܓܫܩܢ̈ܐ ܚܒܝܒ̈ܐ ܘܒܙܡܪܚ ܙܡܝܪܬܐ ܩܐ ܕܝܗܝ. ܒܣܝܡܐ ܪܒܐ ܢܝܢܘܣ، ܐܝܢܐ ܡܢ ܩܕܡ ܚܬܡܚ ܠܗ ܚܘܪܙܐ، ܚܘܪܙܢ ܚܬܡܚ ܠܗ ܒܙܡܪܬܘܟܘܢ، ܒܥܝܢ ܐܡܪܢ ܠܗܘܢ ܐܢ ܚܒܪ̈ܢܐ ܐܚܪ̈ܝܐ ܓܘ ܕܐܗܐ ܚܘܪܙܐ، ܦܪ̈ܓܢܢ ܡܘܚܒ̈ܐ، ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܥܡܢ ܝܬܘܢ ܗܘܐ ܒܚܙܝܢ ܘܒܫܡܥܝܢ ܘܒܣܢܕܢ ܩܐ ܕܐܢܝ ܐܓܪ̈ܝܬܘܟܘܢ ܫܦܝܪ̈ܐ، ܗܘܝܬܘܢ ܒܣܝܡ̈ܐ. ܘܟܠ ܒܪܢܡܐ ܕܗܓܝܢܐ ܐܬܘܪܝܐ ܡܨܝܬܘܢ ܚܙܝܬܘܢ ܠܗܘܢ ܥܠ website hegionaatoraia.com، ܥܠ page ܕFacebook ܒܫܡܐ ܕܝܢ، ܘܥܠ YouTube ܡܢܕܪܫ ܒܫܡܐ ܕܗܓܝܢܐ ܐܬܘܪܝܐ، ܘܚܘܪܙܐ ܕܝܢ ܦܝܫܐ ܝܢܐ ܦܪܝܣܐ ܥܠ ܢܘܗܕܪܐ live، ܥܠ ܐܝܩܪܐ ܕܟܠ ܦܪ̈ܓܢܢ ܩܕ ܝܢܐ ܓܘ ܐܬܪܐ ܕܐܒܗ̈ܬܢ. ܐܕܝܐ ܐܚܢܢ ܫܒܩܚ ܠܘܟܘܢ ܥܡ ܐܘܡܢ̈ܢ ܡܘܚܒ̈ܐ ܩܕ ܐܢܝ ܚܘܪܙܢ ܚܬܡܝ ܠܗ. ܐܝܢܐ ܐܢܐ ܡܢ ܓܒܐ ܕܓܢܝ ܘܡܢ ܓܒܐ ܕܟܠ ܥܒܘܕ̈ܐ ܕܗܓܝܢܐ ܐܬܘܪܝܐ ܫܒܩܢܘܟܘܢ ܒܫܝܢܐ ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܐܕܝܐ ܙܡܪܬܐ ܐܚܪܝܬܐ ܡܢ ܙܡܪܐ ܐܬܘܪܝܐ ܢܝܢܘܣ ܐܘܫܥܢܐ. ܦܩܘܕ. ܒܙܪܩܬܐ ܕܫܡܫܐ ܫܚܝܢܬܐ ܝܘܡ، ܗܓܢܐ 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 ܡܝ. ܒܙܪܩܬܐ ܕܫܡܫܐ ܫܚܝܢܬܐ ܝܘܡ، ܫܢܓܐ ܫܘܚܐ ܡܪܡܝ. ܪܚܩܐ ܠܐ ܘܠܝܬ ܠܗ ܡܝܢܬܐ ܝܘܡ، ܗܓܢܐ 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 ܡܝ. ܪܚܩܐ ܠܐ ܘܠܝܬ ܠܗ ܡܝܢܬܐ ܝܘܡ، ܫܢܓܐ ܫܘܚܐ ܡܪܡܝ.